咩？哦，當然一下鋪雞就鋪鋪。咩叫啊？咩叫啊？咪阿哥係我咪介紹，佢俾啲咩餸呢？佢俾哪餸阿伯？等你做咩？我公包皮皮哦，下面下工人唔停攞皮皮。不老动杀到牛头了嘞，过年才杀到的，我嘞，我看那个了，别把皮嘿，我靠！你看那个，不如把爸爸。
တော့ဟိုပြီးလို့ရှိရင်လည်းတမျိုး coffee ဝင်လာပြန်ပြီးပါလားပြီးပါလားဟေးအဖေဆက်ညမနေတော့တမျိုး coffee ဖြောက်ပြီးပါလားပြီးလို့ရှိရင်လာတော့နော်ကျွန်တော်ကလည်းဒီလိုတူပါလို့ခင်ဗျာကျွန်တော်လည်းဒီလိုတူပါတဲ့နာမည်ကိုဒီလိုပြောလို့ခင်ဗျာကျွန်တော်ကမလာလို့ဘယ်လိုလုပ်ရမလဲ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 မိဘကြည့်ကြည့်မိဘအပါရခင်ဗျာတို့ဘောအပါရခင်ဗျာသာရီပါခင်ဗျာသာရီပါခင်ဗျာသာရီပါခင်ဗျာဒီလူသားရဲ့ချိုးအောင်ဘောဒီလူရဲ့ကမကြရဘူးလေအဲဒီကနေ့ဒီခါနေမှာလေရပ်ပေါ်ပြေးမှာကျွန်တော်တို့လူငယ်လေးတွေကလည်းပုပ်ပမုန်းချပရဆိုတဲ့စည်နာ၃နဲ့ပြတ်တမ်းပြီးတော့အလူတော်ကို900ချက်ပြီးပြန်လာပါတယ်ခင်ဗျာအခုလိုတရားရဲ့ချိုးအောင်ကလေးကတော့ပြေးတယ်ပြေးတာကဘာလို့ပြေးတာလဲမင်းမဆုပ်ပြရည်အမမပြေးနဲ့မပြေးနဲ့ဟိုကျွန်တော်ပြေးစီဟာမဟုတ်ဘူးလေမင်းကငါဆုပ်ပြရမှာငါပြေးရဆုပ်တဲ့တွေ့ကြီးဟာဦးလေးကလည်းကျွန်တော်ပတ်စံငါဆုံးမဲ့တော့လူပြီးပြီလေအေးလေမင်းလူတဲ့တော့မင်းငါဆုပ်ပြမှာပေါ့ဦးလေးကမင်းကျွန်တော်ပြေးစီလို့ဟုတ်လားဟာမင်းပြေးတယ်လို့လားဟာဘာလို့မပြေးရမှာလဲဒါကိုယ့်ကိုပါဆုပ်ပြရလို့လေဟေ့ဟုတ်ကဲ့လားကွာမင်းမဟုတ်တာတိရှောက်မလုံးနဲ့တော့အဘလို့မဟုတ်မလဲကျွန်တော်ပြေးရပါတယ်လေဟေးအမေကြောက်ပြန်လာရင်ဘာဝယ်ပြရမလဲအဖေပါစားချက်ဒီမှာမှမဝယ်ဟမ်ကြောင်းပြီးနဲ့စိုးစိုးပြန်လာတာအဖေထမင်းစားချက်လည်းနောင်ကြနေနေအောင်နော်ဒေသညာဟေးချင်းနေကိုလေအားလုံးဒီပြေချာခွင့်ပြီးတော့အဖေထမင်းစားကိုတတိပေးလာမယ်နော်ဟေးပါဟုတ်ပါပြီဒါလေးလုံးတရားလုံးတင်းစားတပြေချောင်းရောက်ကွာဟေးဟာဘယ်ကပြေးရမှာကွာမင်းတက်တက်ဟုတ်ကဲ့ပြီပါကျွန်တော်ဆူတောင်းပေးမယ်ဒီဟုတ်ပါလားကွာတက်တဲ့လူတိုင်းကိုတော်အောင်တော်တဲ့လူတိုင်းကိုဂုံတူးထွက်အောင်သင်ပါတယ်ဆိုတဲ့ဆရာချစ်ကျွန်တော်ကတော့ဆရာချစ်ရဲ့တပည့်အရင်ခောက်ခောက်ကြီးထူအောင်ပါဆရာချစ်ကျွန်တော်ကိုပေးထားတဲ့ခရီးကိုပြောင်းဆရာချစ်ကြည့်ပြသေးချင်ပါလေတကယ်တော့မဆရာချစ်ခရီးကိုဖောက်ပြမယ်ဆိုရင်ဆရာချစ်နဲ့ကျွန်တော်ကြားမှာရှိတဲ့ခရီးကဘုတ်တွေဒီတရက်ကလုံချားသွားအောင်ကျွန်တော်ဟောဒီလော်ကြီးနဲ့စတင်ပြီးអော်တော့มาဖြစ်ပါတယ်ဆရာချစ်ဆရာချစ်ခရီးပြီးသေးချင်ပါလေပြီးမယ်လို့လည်းမျှော်လင့်ပါတယ်ဆရာချစ်တော့ကျွန်တော်နံပါတ်5အထိကြီးပြီးတော့ကျွန်တော်စိတ်ရှည်သိခံစွာနဲ့စောင့်တိုင်းပါမယ်။ကျွန်တော်ဟောတာကြီးတက်ပါတော့မယ်။အဲနံပါတ်မှာ7ဗျာ။နံပါတ်မှာ7ဗျာ။နံပါတ်မှာ7။ဘောလုံးလေးနည်းနည်းလေးကြည့်ပါဦး။ဟုတ်ပြီ။အဲနံပါတ်မှာ2ရောက်သွားပြီနော်။2ရောက်သွားပြီနော်။ဟုတ်ဗျာ။ဟုတ်ဗျာ။ဆက်ကြည့်ထွက်လာပါပြီ။ကျွန်တော်လည်းမျိုးလေးထိုးပြီးထွက်လာပါပြီ။ဟုတ်ပါပြီဗျာ။ဝမ်းသာကြပါပဲ။နံပါတ်မှာ3เออเสียเจ๊กตุ๊กตินี่โหเปลี่ยนเนาะเมสุบิยะเปียงเปียงนี่เนี่ยจรดิตั้นละบาพี่อัจฉิเสียกูจะยอมนี่แหละปาเต้ตะกูนำมามาเล่นะมาพี่อ๋อเปลี่ยนเนาะเมเสียเจ๊กตุ๊กตินี่เปลี่ยนเนาะเมสุจรเนี่ยไมโครโฟนนี่จรชะไล่บาพี่เค้าชะไล่บาพี่เนาะเจ๊ๆเดี๋ยวกูลุกขึ้นเสร็จลุกเดี๋ยวตั้นกูกูจะไล่เดี๋ยวบาดิชุบเลยမင်းပါလို့လုပ်ပေးလိုက်တာလေ။ဟုတ်ကဲ့ဦးတို့ကကျတော့တော့ထွက်သွားတာ။ဟာမင်းရောက်ကြမှုလားဒီအောင်လုံးနိုင်မလား။ဟာမရဘူးဆက်ကြည့်။ဟောအရှက်ခွဲတယ်ကော။ဟမ်ရက်ကွက်ထားလာနေမှာပြောင်းလို့ရတော့။ကြည့်ရတဲ့။ဟမ်ခင်းခွေကိုရှုံရေခက်တော့ကြုံမအောင်ပါ။
ရှင်ဘယ်လိုလဲကြရမလားမဟုတ်ပါဘူးလော်လေးရတယ်ဟာမဟုတ်ပါဟမ်ဒီအခွက်နဲ့ပြန်လာမှတော့အောက်ပြီးပြန်လာတဲ့မျက်နှာဖြစ်နိုင်ဦးမလဲလားဒီမှာထူအောင်နော်ငါကလေမြစ်ပတ်ဆက်ဟားလိုက်တယ်နဲ့ဘိုက်ထဲမှာဥပနခွေရှိတယ်ဆိုတာသိပြီးသားငါပြောမပြောလိုက်ချင်ဘူးတစ်ချိန်လုံးဒီစာမွေးရဲ့ကြာတာဘယ်တော့များမှအောင်လဲလဲမသိပါဘူးမဟုတ်ပါဘူးလော်လေးရယ်မဟုတ်ပါဘူးဗျကျွန်တော်မကြောက်ဘူးအောင်နဲ့အောင်နဲ့ကျောင်းမင်းတကယ်ပြောနေလားပြောပါဦးတင်းလေးခတ်တင်းလေးလာစားမအောင်လာစားမအောင်မြင်းလာစားမအောင်ငါတို့ကိုစစ်ကြည့်စမ်းပါအောက်လေးဒါလည်းနေရာလေးအကြမ်းရမဆက်ရတယ်လို့ဘာဖြစ်လို့လဲတော့ငါတွေရေငါတွေဒါဆိုရင်ဒါအိမ်မဖြစ်ဘူးနေရာကိုစာမဝဲအောင်နေတဲ့ဝမ်းလာလိုက်တာကိုကြီးတကယ်အောင်လားတကယ်အောင်တော့ဘောကဒါနောက်ကြောင်နောက်တော့ဟုတ်ဘူးဆိုရင်အတီးပေါ့နော်မင်းစာမဝဲအောင်တာအတီးဖြစ်သွားပြီပေါ့နော်မာရီဒီနေ့အောင်စင်းနေထွက်မယ်ဆိုတာသိတော့သိတယ်ဒါပေမဲ့နင်းကနှစ်တိုင်းပွဲတိုင်းကြောဆိုတော့ငါတစ်စိတ်မမျှော်လင့်ထားဘူးလေအဲ့ဒါကြောင့်အင်္ဂရိရဲ့ရာထိုင်နေတာအခုနေစာဘွဲအောင်မယ်ဆိုတော့ဒါမှနားရှိလို့သာကြားရတယ်မယုံနိုင်ဘူးသူ့အောင်လေတကယ်ပါဒေါ်လေးမယုံလဲကိုယ့်အသာကိုသွားကြည့်ရောကျွန်တော်အခုညစ်နေတာလေဂုံကြီးသုံးပါတာလေဟာဂုံကြီးသုံးပါတာဟဲ့ကျောင်းဟဲ့ပြန်ရောက်စမ်းပါဂုံကြီးသုံးပါတာဟုတ်လားဟုတ်တယ်ဟုတ်တယ်ဟာမတ်တူရေခုံတုံးမှာတော့ပါပါစိတ်ညစ်စရာရှိလေဟမ်ဒီကိစ္စကြီးကဂုံလုံးယူအောင်မဒေါ်ရီကတော့ဂုံကြီးနဲ့အရန်လည်းဝါတာလေရက်ပတ်ထရားဟာလေမတ်တူစားသူလေးစတဲ့ကိုခုံတုံးမှာတဲ့အောင်နေတဲ့အကြောင်းလေလက်ဖက်ရည်တိုင်တတ်ကိုကြွားရအောင်မင်းဝါတာလိုက်တာအော်ဟဲ့ဟောနေသမောင်းအောင်ကြောင်းကိုဆက်ချစ်ကိုပြောပြပြလာပြောပြပြအေးဘာပြောလဲသူလည်းဝါတာမှာပေါ့ဟဲ့sorry เอซีอาร์ทีเราจะเอาคู่ดูเนี่ยนี่อะไรเนี่ยตูอเต็มจักเอาหมดเนสาโมไว้เอาน่ะเนาะเนเสียเอาเอามาคันเนี่ยโอ้บาผิดอ่ะมั้ยโดลี่เอจนเราสาวไม่ผิดกินเนี่ยเสียชินเนี่ยจนเนี่ยอลองซะหลุดอ่ะกုံลู้ตะบาตาโต1000จี้ဆိုပြီးล้างท่าล่ะだแม้กုံลู้อเนซง4บาตาป้ามั้ย4บาตาเนี่ยย่อหลุดเฉยจนเราอ่ะตะบาตา1000เนี่ยเสียชิกูเปลี่ยนย่ออ่ะมาจนเรา3บาตาเลยป่ะดิခုနကကျွန်တော်ကအားဝမ်းသာနေဆရာရှိကိုတော့ပြောတာအဲ့တော့ဝမ်းမသာသေးပဲနဲ့သူနိုင်တဲ့ပုံစံတောင်စွတ်တောင်းနေအဲ့တော့ကျွန်တော်ညင့်နေတာဒါပဲဟာတူရေဘာများလဲလို့အဲ့ဒါဆိုလေဘာဖြစ်လဲပေးလိုက်ပေါ့เนาะဒီမှာကိုဆရာဆိုတော့ဟိုအယောပေးရလဲမဟုတ်ဘူးเนาะတော့ရတော့ဟုတ်ရောက်သေးတယ်ဟာတူဒီပဲဆိုတော့စိတ်နေတော့လေးပြေးတယ်ဒေါ်လေးတစောင်းနေလားဒေါ်လေးတူကဒုံတုံးဆက်တယ်ဟောဒီဟုတ်သားပဲပေးရမှာဘောငါတူလေးတော်တာပဲဒီရပြရရဘဘဟာတော့ညားတော့ယူယူလေးဒေါ်လေးလေလုံးပြန်ပြီဟိုဆရာကြီးကိုတပါးသားကျွန်တော်တစောင်းအောင်ပေးရလေဒေါ်လေးကကျွန်တော်သုံးပါဆိုတော့9000ဟောငါ့ကြည့်ဒီမှာပတ်စံ9000လားပြန်ပေးရခပ်ပြီးပေးရမလားဟုတ်ပါဟုတ်ပြီအဲ့ဆိုရင်ကြော်ကြီးတို့မြင့်ကိုတို့ဒီကောင်တွေလက်ပြတိုင်ကြွားလာမယ်ဒီကောင်တွေရူးရူးရအောင်လားကျွန်တော်သုံးပါသားတော့ပါလားကြွားရအောင်ဒေါ်လေးနာမည်ပါထိုက်ကြွားနေတော့ကြွားမှာကြွားမှာကြွားမှာလက်ပတ်ကြွားလိုက်ပြန်ဒါတို့နှစ်ယောက်ကဒီနေ့မှာစာဖို့ရအောင်အောင်ပါပြီဆိုတော့မကြော်ပါဘူးဆဲတယ်ပေါ့နော်အဲ့တော့မင်းတို့နှစ်ယောက်ကအခုမှစတတ်မှာဆိုကြည့်ရှုမှမာကြီးပါလားအဲ့စဉ်းစားတော့တယ်ကွာဟုတ်လားဒါဆိုထရေဒူးစဉ်းစားနေတော့ဆရာချစ်ချစ်ချင်မှာပဲယူလိုက်တော့ငါတို့ကသူချစ်ချင်မှာယူရတော့စာဖို့ရအောင်နာမင်းတို့စဉ်းစားနေတယ်အဲ့မှာယူလိုက်တော့ဘာကောင်းလို့လဲကွာအင်ဇမ်မင်းကိုပေါက်လို့ No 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 မဟုတ်ဘူးမဟုတ်ဘူးပြီးတော့ကငါ့ကိုမင်းတို့ကျေးဇူးတင်လိုက်မယ်ဆရာချစ်ကအတင်ပြကောင်းတယ်သူ့သမီးကချောတယ်အဲ့တော့အဲ့မှာဆက်တင်နေကျောင်းချင်းသာစားတယ်ကောင်းတယ်သူတမီးကချောတယ်တိတ်ကောင်းတယ်ပြောရမှာကွာမင်းသူတမီးကချောလို့မင်းကြောင်းညောင်းတာကြောင်းဝင်းလို့တော့မဟုတ်ပြောလေဆရာချင်းကစားတင်တော့ကောင်းတယ်သူတမီးကချောတယ်ကြောင်းတော့ကဆရာချင်းတင်ကြတော့မင်းကနားမလဲလို့ဆောင်းမဲကြိုက်တော့မှသူတမီးကြည့်ရတယ်တန်တယ်ဆောင်းမဲအောင်တယ်မအောင်တယ်အပါတာအဲ့မှာသူတမီးရဲ့မိကန်ကောင်းလို့ညက်သွားတယ်လေပွဲသိပ်ပြီးရောဟေးແນ່ແມ່ລີ້ອັດໄດ້ຊໍຊູ້ແດ່ຊໍດີອາລົມສຸດເລຍຫັ້ນຫັ້ນເຮົາເດີ້ມາລູບໍ່ເລີຍສາເດີ້ມາໃສ່
อะกูบอกเลยสกาเนี่ยเมินเนี่ยป้าใส่ลงเลยเมินเนี่ยอ่ะใส่ลงเมินเนี่ยเปลี่ยนเดี๋ยวใส่ลงฮะนี่เราไม่เอาป่ะงาเสียเจ็ดตะวะตะวะเนี่ยอ๋อเนี่ยมาก้าวชื่อเหรอนาเอ๋ตัวนี้นาเอ๋เฮ้นาไม่ใช่นาไม่ใช่นี่ว่างาตะเมินนาอวยใจจ๋านี่ฮะนี่ตาจิ๋อนี่นาจ๋านี่ตู่เหมี่ยวก็ไม่รู้เลยบอกอะไรสวยเองตะกะเนี่ยไม่เปียวอ่ะไม่สวยอ่ะเฮียเปียสีกันจ๋าจ๋าดิโลเปลี่ยนเลยไม่ติดเลยมาดูล่
先撇点哩，啊，过完这嘛一过用啊，别那个呀啦，这嘛哩都看哪看哪表嘞，嘿，土王嘿，你一过这嘛先嘛撇半嘞，先嘛撇嘞，这嘛都敲不着嘞表嘞，敲不着嘞表嘞，把老马我表里面都搞那个嘛，要不你搞那嘛事业了。先阿姐，这嘛嘛哩都虽然我公路都麻烦嘞，昂嘞说路，一过这来一抓了嘛，表里面个那乌渣啦，都尿死呀啦，这嘛哩倒嘛嘞，或者拍到嘛撞到谁家嘛嘞？看哪看哪哩，不离这公路都。对嘞，啊，不要公路东，不要不要。公路东哪里？我现在这两三路差点的时候，哎呀，我公路东啊，旁边穿着嘞，哎呀，现在这个我们这当员啊没收入，哎呀，这妈妈对我们那个，我们这当员没工作让回来的，你说的。没多少，提到讲那公路东嘛，都嘛在外面，熬那让比那熬难。哦，都靠了嘞，没多少耶，看看土路那多少啊？哎，他说你土，你老累了不？哎呀，白六人，哪个？白六人，你拉我，你别给我拉咱嘛啊！你拉咱嘛？哎，雷娘们，我你最强盗，现在那比我更强强。哦，我最强盗，看啦，你我我咱都没得得比比雷娘，我们真的，我真的，我真的。谁给我说？谁给我说？买多少？多少呗？喏，五十一的话，给他来，买多少？谁给买来？就让都考了，就让收买来，比就让哎呀呗，再来，好了，呀。你看那个，那就叫来我来。哎，你来抓吧，你来抓，你等伢子在咱们，咱们店那边没有那里个，哎，结果我夸你们嘛。夸夸夸夸夸。姐姐，听到啥了？对不起，妹妹，以前有那啥新鲜啊？不是现在，就那啥地方新鲜些嘞？哦，是的，那是的。我那个一起嘛，就特别加一点好。别不是干活的。我为啥子？哎呀，没那个啥的，没那个屁股的。但是你那个，那个屁股又差，我为啥子？咋的？你什么屁股？你他妈的在干啥？你俩，你俩来来，我弄下王哥。咋的？被你指使弄下去，我来搞。真的不用在你。小赖逼，我小赖你搞什么？啊，这有病！啊，你搞什么？你有啥病？你干啥子的？我这个，我这个，我这个，你别在这里站着了。啊，哎呀！好了，那那那，你那里也好，你那里批评你们，你那里也因为……哎，好嘛，哪站的？谁说你都没有批评的嘛？单位嘛不，哈，你那里要讲你们好多单位。哦。啊，屁屁雷嘛，说你啊嘞，俺都屁雷呢，我打电话呢，我屋里，姑娘呗，俺不屋里也出去呢，你对不？出，你把你骗人啊，不就啊？俺屁路连接到哪里来的虾呢啊嘞？俺把屁路的啊，俺姑把路接到哪里骗的？对了，是嘞是嘞，把路接到哪里骗的？对了，哎，你叫你叫我敲出去，你叫。嘿，俺也把坏路了，你接到哪里了？俺三妹啊，对三妹嘛，你也真你的家。悄了，拉了你，哇！
ไอ้อันนี้คู่มาติดอ่ะล่ะนี่เนี่ยล่ะเลยเงาะล่ะเนาะมึงเนี่ยงาตะเกยเปล่าดิเนี่ยตะเกยจะช้อล่ะล่ะล่ะเปล่าตะกูจะเอาเดี๋ยวก็ได้กองเนี่ยโหกองนี่ก็ไล่จริงกองไล่จริงเราไม่รู้นี่ก็เสียใจเลยแหมเป็นฉาเนี่ยน่ะเนี่ยพาซ่าลงเลยเนี่ยมันอยู่กันมันพอเลยครับมาซ่าลงซ่าอ่ะนี่ก็ยีซ่าตะกาเปล่าดิยีซ่าเปล่าเนี่ยเนี่ยเปล่าตัวได้นี่แหละงาก็ดีจะคู่พี่ตะคู่เบี้ยพี่แล้วอะข้ามมาเลยไม่ดีคร
မဆိုင်တယ်ခံစားလာတာ။ဘာပဲဘလောင်စုံနေပြီရာ။အဲ့တော့ငါအခုလိုပြဿနာတွေတခုပြီးတခုဖြစ်နေရအဲ့နေကြောင်းနေကြောင်း你那边也有他一片的呀，你。不要，俺没有，就别人家去呀。嗯，哪里有钱？你哪点钱嘛？我。对吧？啊，对吧？啊，对。好的，哪有嘞？哪有往六年的？那边那个你，那边那个你比谁强？你能打扮你啊？我哪有往六年？你不是个不强，你不是个不强，你太不要脸了，先。我阿平那姑娘，我比带来嘛喏。啊，带来的，带来的，哪有往六年？哪有那土地带？啊！啊幹幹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 ဒီကောင်ကလေထုလီမာလီငဖဲလူကောင်မျိုးဖြစ်နေပြီ။ဆရာချစ်ကိုကျွန်မတခုလောက်တော့တိုင်မြင်ခြင်းတယ်။ဒီကောင်အခုလူမျိုးစာမှုပဲတဖုံဖုံဆက်ကြနေမယ်အတူတူ။ကျွန်မသူ့ကိုဆက်မဖြေခိုင်းတော့ပဲအပြင်မှာသူနဲ့တင့်တော်တဲ့အလုပ်တခုကိုလုပ်ခိုင်းလိုက်ရင်ကောင်းမလားလို့။အဲမတ်သူသားရဲ့ဒီအပြင်ပြေပဲဖြစ်ဖြစ်ကျောင်းပြေပဲဖြစ်ဖြစ်ဒီစေတန်းကျောင်းသားတယောက်ရဲ့ဇနီးကဘယ်လောက်ထောင်းနေလို့လား။ကျွန်တော်ကိုချင်းစားပါလေ။အဲမတ်သူသားတို့တော့မလုပ်ကြဘူး။တို့ကြအပြင်လို့တခုလုပ်ခိုင်းလို့အစီအပြင်ကောင်းတယ်။တို့ကြအစင်မပြေဘူးဆိုဒီကောင်ပုံပြီးစိတ်ကြည်သွားနေတယ်။ဒါလို့အဲသူ့အောင်ဒီနေ့ကျူရှင်ဈေးကိုမတ်သူသားကျွန်တော်မပေးတော့နဲ့။နော်ကျွန်တော်တို့အလကားသိနေဖို့လား။အဲ့လိုကြီးတော့လည်းမလုပ်ပါနဲ့ဆရာချစ်ရဲ့အားနာစရာကြီး။အားနာရမလို့မတ်သူသား။ကြားဒီကျွန်တော်တပည့်ပဲကျွန်တော်မှတာဝန်ရှိတယ်။ဒီနေ့တော့အဲ့ချန်ကျွန်တော်ပဲသူကျွန်တော်ဆောင်းမဲ့အောင်ကျွန်တော်ဇာကျူးသားခိုင်းတယ်ကျွန်တော်တာဝန်ယူတယ်ဟုတ်လားအဲ့ဒါဆိုရင်လည်းဆရာချစ်သဘောပါပဲဒါပေမဲ့ကျူရှင်လက်ကလေးတော့ဆရာချစ်ယူပါဘယ်လိုမလို့ပြောနေလားကျွန်တော်မတ်သူသားကသူ့ကိုကြောင်းတက်ချင်အောင်ဟိုမုံဦးလေးမမှန်ပေးနော်ဒီနေ့ကြောင့်ချမ်းပေးပြတကယ်လို့ဒီနေ့မအောင်မတ်သူသားလို့မတ်သူသားကြိုက်တာလို့ဟုတ်လားကျေးဇူးတင်ပါတယ်ဆရာချစ်ထူအောင်ကိုဆရာချစ်လက်ထဲကိုကျွန်မဝက်ွက်အပ်ပါတယ်တိတ်ကြပါတိတ်ကြပါဆုံးမဆုံးမမယ်ဆောင်းဝဲအောင်နဲ့စာကျူးစွာခိုင်းဟုတ်လားဟုတ်ကဲ့ဆရာချစ်စီလာတာကျွန်မနည်းနည်းတော့အားတက်သွားတယ်လို့ပဲကျွန်မကိုခွင့်ပြုပါအောင်နော်ကောင်းပါပြီဗျာเซรันဆိုတာဘာနဲ့တူလဲသိလားအဲเซรันဆိုတာဥပမာပြောရရင်လူပုံနဲ့ဘာလို့လူပုံနဲ့တူလဲဆိုတော့လူပုံမှာကောင်းတာတွေလုပ်ရင်ကောင်းတာတွေကြည့်ဉဏ်အားထုတ်ရင်ဘယ်ရောက်မလဲအေးအဲလူပုံမှာမကောင်းတာတွေလုပ်ရင်အញ្ញံတွေလျှောက်လုံဘယ်ရောက်မလဲလူပုံမှာမကောင်းတာတွေလုပ်ရင်အကူအညီများများလုပ်ရင်ငရဲရောက်မှာ
ดาก็เตียก็เตียตะบงเนี่ยเปล่าล่ะดูนี่ตะตันสิตีได้ขนาดยอมไม่ยอมเปล่าล่ะไอ้มึงกูเสียแล้วกูสู้เนี่ยไล่ไปแล้วมึงไม่เว้ยเนี่ยเสียแล้วล่ะยอมไม่ยอมเปล่าล่ะกูไม่รู้เสียแล้วมาตาชูได้อำมากองเนี่ยอำมากองไอ้กวยกองเนี่ยกวยกองไอ้ดาตะบงเนี่ยไอ้ลูกกองเนี่ยมาแล้วปะสันกองเนี่ยกูว่าหึปะสันกองเนี่ยโจจินาพี่ ไอ้ดูตายมาเนาะดาบาเนี่ยดูนับพี่เนี่ยไม่ดูล่ะตาไม่ดูแล้วเราไม่จับเอ้ยสามวันจ้าเราหาบาพี่เนี่ยเราเสกลีเนาะเสกลีเราเขาเนี่ยเราทำไม่ดีเนาะเอ้ยเราตัวเจ้าเราเส้นนี้มันมาเอาละฮะเออเอาชีวิตดูดูจ้าเอ้ยดูยังจะเล็บยันต้องว่าแม่เอาจ้าเอาจ้าพี่แม่ เออดูดีนาเลยไม่เอาแต่บ้านนี้ตัวดูเด่นดูเงี้ยพี่เอาเงี้ยไม่ดูละดูไม่ดูเลยเนี่ยโอเคเอาเงี้ยพี่เอ็นซีเลยเนี่ยแล้วดูแล้วดูเราไอ้ตัวนี้แล้วดูไม่รู้เนาะเราไอ้ยัดดีมือด้วยยืดเฉยได้เนี่ยแต่พี่เด็กเนี่ยเงี้ยพี่เลย เออนั่นพี่จะทำเองดิฉันเออไอ้ชุดเก่าเด็กนั่นพี่เลยมาเตะชิ้นเออเอาเงี้ยเลยมาชิ้นยังไม่รู้ว่าเปลี่ยนได้ขนาดนี้ใช่ไหมโอ้มาเนาะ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 เลยเขาเขาเช้าจีเลยเช้าจีเลยมาทุ่งอ่อนเลยนะเมียมันนี่ก็ตัวนี้จะจะจะมุ่งยังไงอ้าวนั่นพี่ยังไม่รู้ดูว่าเปลี่ยนหรือไม่เนี่ยแต่ที่เราไม่ได้เนี่ย โอ้ดีเดี๋ยวโอ้ดีมาเลยเนี่ยไม่ดีมาดีเนี่ยดีอะไรมาดีเสียเนี่ยดีสาเวเจ้าเดียวเปล่าเหรอเฮ้ยเสียเนี่ยเสียเชื่อมาเลยโม่ว่าเดี๋ยวเยอะกว่าแกท้าเราเราต้องเจอเราต้องมาโม่ไอ้เจ้าหน้าสุดาเจ้าหน้าเนี่ยที่เนี่ยนี่แท้มาเว้ยอายุได้ไหมเด็กสาวอายุได้เจ้าก็อายุพี่ ไอ้สามจุดอะไรจังหวะอย่างเงี้ยมีบ้างดูเชียร์ปัจจุบันนี้นิวหนุ่มเนี่ยเดินยามีดาวเอ้ยพี่รู้จะไปไหนใครพี่อาจจะไปใครลูกชิ้นตัวจีของเจ้าเนี่ยน่าบูชาเลยสิ่งนี้สุดยิ่งพี่พี่โอ้เจ้าตัวจีของเจ้าเนี่ยสิ่งเจ้าตัวพี่นี่เนาะนี่สิ่งนี่ได้ พูดีเมียอยากไปจ้องดูพี่นี่เดี๋ยวเลยชินเนาะใช่ไหมมาพี่พี่ดูแลเก่งตาซาเต็มเลยเฮ้ยชูบ่าวเฮ้ยท่าซ้ำมาเฮ้ยเป็นไรกับพวกมึงอ๋อดูข้าบ่าวไปเฮ้ยนี่จูเชตัวยาวเหมือนดีบ้านเราเองนี่ด่าดูเอ็งมีอะไรกูจะบอกอยู่หลายใจเหรอเฮ้ยนี่จูเชมาตัวเอาล่ะกู มันตัวเราไม่ดูเลยมันแต่ดันลงว่ามันแต่ตัวจ้าจูเช่เปล่าไหมเฮ้ยท่านจะท่านจะนี่บาสก้าเปล่าเลยฮะบาพิสันเนี่ยจูเช่มันแต่ยาเราเราเนี่ยประตูหน้ามาเปล่าเลยเดี๋ยวซะจีโร่เพลอะมาประตูว่าเพลอะไรดูสิเอามาเลยเสียงเชี่ยกูไรบ่ตัวเรื่องเส้นทางจีบอย่างแต่ตอนนั้นตัวดีสิมาจีโร่มูจูไม่รู้เชี่ยกูจีโร่เสียดเลยโอ้เสียงมาพี่อันนี้เดี๋ยวมาห้องยังจะห้องยังบ่เลยชัว นี่ดีอัตเตอร์ดีอายุเอ็ดที่ห้องตาพาร์ตคุมยาลูกผู้หลุดนี่อ่ะปุ๊บได้ไปลูกหลุดนี่เสียนี่อ่ะปุ๊บกูพอละนี่อ่ะพามยาเสียเสียชีลูเลยนี่ที่ท้าบัวเสียชิกันนี่เสียนี่โอ้เลี้ยมาซีจินลูกสมมาละนี่น่าไปยังไงเนาะนี่ที่ท้าบัวดิเสียชิกันง่ากูหลอกนี่อ่ะบีนี่อุปสรรคจะพยายามมาไม่ช่วยเนี่ยจูเชียวอะไรก็เต็มไปเนี่ยนี่เสียเอามาสกันเนี่ยเนาะอาศัยอยากกูเนาะอันนั้นเนาะเด้ ใส่ยาสุดามีบ้านเนี่ยจะไกลเนี่ยนี่ใส่ยาโซ่ไกลเนี่ยปีนยาแกงเลยเนี่ยใช่ป่ะอ่ะปุ๋ยป้ามาเปียวมันเนี่ยนี่ของอาจูเชนแล้วจะมาเปียวปัสสันแล้วมาเปียวนี่เสียชิดจูเชนแม่สัตย์เดียวท่าท่าเยี่ยมเลยเนี่ยท่าท่าเว้ท่าเว้โดนเลยดูอ่ะประตูเนี่ยบาสุ่ยกูดูไปก่อนยัดดีไหมสองจีตุ้มยาเบิกอะไรดีไหมไม่เลยยัดดีเจียเก้าเนี่ยมาละเอ้ยวันนี้ใช้ชิกาเลยมีความชีว์ผู้สูงอายุวันนี้อายุ
你妈！现在。你不要这样了，大嘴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 
တကယ်ပဲဟာအဲ့လိုဒီသူတို့လာဒီနေ့ဟိုတော့အမေကြီးပြေးနေတယ်ဘသူကပြောလို့တော့ရောက်ခါကွာညောင်းနေတယ်ဟာလို့လေတော့လည်းတော်လေးရေမလောက်ပါဘူးခမညာဟဲ့ဒီမှာလောက်တဲ့ကိစ္စငါ့ကိုကြားမပြောနဲ့နေ့အလုတ်ကလောက်အောင်ပုံတာပဲဒီလိုဖြစ်တော်လေးရောဟဲ့မပေးနိုင်ဘူးမသိနိုင်ဘူးနော်ငါ့မှာစူဘူးတဲ့ဖက်ရအောင်ပဲနေပြီးသားဘူးပြစ်စုလေးလေးဘာလဲမလဲဟဲ့စုရမယ်လေငါလောင်ရည်တွေရှိသေးတယ်နေကဘာအားကိုးရလို့ငါအတကြည့်ငါ့ဘူကပြန်ကြည့်မှလေဟဲ့မနေ့ကညချမ်းချမ်းနေတယ်ဒီကရေဒေါ်လေးရာဒီကဒေါ်လေးဦးစားမင်းသားတို့ကမဟုတ်ပါဘူးအဲ့ဘက်ကနေသူ့ပြီးတော့ဒေါ်လေးဆရာချစ်ကိုတင်တော်ယောက်ျားယူလို့မှလားဟဲ့တိတ်ကြီးဆုံးကားကဘူးလိုက်ငါငါမစေးတယ်ပြောတယ်เดี๋ยวเนี่ยโกนี่กระเสริฐเนี่ยชอบโยนหาคว้าออกบาแล้วโหชูชินเสียเลยไล่ปุ๊ดไอ้ละเบ็ดเนี่ยมาทายเนี่ยบางาญาติเนี่ยตัดอมินมาเลยมินอ่ะแหละเอ๊ะอ่ะเนี่ยโกอ่ะไอ้แท้เนี่ยละเบ็ดเนี่ยมาส่องนี่ไอ้เปลี่ยนเนาะไอ้เปลี่ยนเนาะไม่เปลี่ยนหรอกมินน่ะด่าด้วยดีดีโยเนี่ยบาโลจูชินลามาตัดอ่ะดอลลี่ไคล่าเกษานี่ไล่ลงไปชัวมามินเสียนี่ง่าปอกเหย่ชอบลาเล่นนี่เนี่ยมินดอลลี่เนี่ยหูกองตันจองซีเดมาตุ้ยแกบีมินจูชินตัดลาอะไรมินดอลลี่อ่ะเมยเดตันจองง่าอกงเปลี่ยนเปาะๆเออลุบอเนี่ยบาโลจูชินลามาตัดကျန်ရက်ကကျွန်တော်အတန်းသားစစ်တွေကြားရမှာခိုးဒီလိုနှိဆွေးလိုဘလိုင်းဖဲ့တာကိုကျွန်တော်ရှက်တာရှက်တယ်လားမင်းရှက်တတ်တယ်အေးငါမသိဘူးကွာတောင်းပါနဲ့မင်းအဲ့လိုရှက်တတ်ရင်အဲ့လိုမဖြစ်အောင်မကြိုးစားပါကွာကျွန်တော်လည်းကြိုးစားတာပဲဆရာချစ်ပဲကျွန်တော်စာမလို့အောင်လို့ရှိရင်ချောဆုနဲ့ကျွန်တော်သဘောကျမယ်ဆိုပြီးတော့ဂရီပေးလိုက်ဆရာချစ်ကဂရီပါမယ်ဟာမတည်ဘူးလေမင်းအပီလေအဲ့တော့ငါဘာလို့ခရီးတီးရမှာလဲမင်းကလေမင်းအပြောမှခံကြိုးတော့ဘာလို့ငါသမီးလာကြိုက်လဲအေးငါသမီးလာကြိုက်တော့ငါပြောမှာပဲမကြိုက်လို့မရဘူးလေဆရာကြီးကကျွန်တော်မကြိုက်ဘဲမှမမီနိုင်တော့အဲမင်းနေမင်းကြိုးစားလေငါသမီးကြိုက်တဲ့ကောင်ငါသမီးနဲ့မှအရေးချင်းမရှိငါဘာလို့ကမင်းခရီးတီးရမှာလဲကွာဟဲ့ငါသမီးရဲ့အရေးချင်းရှိငါသမီးရဲ့တော်ရငါကြိုက်တဲ့ကောင်လာပြောငါစဉ်းစားမယ်အဲ့ဆိုကျွန်တော်ဘယ်လိုကြိုးစားဩကြိုးတော့ကြိုးစားကြည့်ဘလူကျိုးတယ်မှာမလို့ဟလာတော်တော်ရဲတဲ့ကောင်ပဲကွာသူတော့ကဲထားပါမင်းအခုလို့ကျိုးသားခြင်းနဲ့ဆိုတဲ့စကားကြားတာပဲငါတော်တော်ကျေးဇူးတင်တယ်ထွန်းလွယ်လေးကွာသူတော့ဒီမှာမင်းတနေ့ကို3နိုင်ပဲအိတ်မင်း3ရက်ကြာလို့ရှိရင်နှကောင်းကသူ့ရှက်လာတယ်မင်းအဲ့ဒါဘွဲရတဲ့ဒီနှကောင်းသူ့ရှက်အောင်ကျိုးသားဘာတမီးကမင်းအတွက်ဖြစ်စီရငါအာမခံတဲ့ဆရာကျဲလို့မလုံးနဲ့လေအရင်တော့ကျွန်တော်စာမွေးဆဲဆောင်ရအောင်လဲဆရာကြီးကျွန်တော်သဘောတူမှာဆိုအခုဘွေးရည်ဆိုဝေးသွားရင်တော့ဆရာကြီးဆရာကြီးတခုပြီးတခုမပြောင်းနိုင်ဘူးဟုတ်ထူတူဆိုတော့တော့ကွာမင်းကသဘောပြောတာဟာမင်းကြိုးစားရင်ကြိုးစားတဲ့ကောမူတည်ပြီးငါစဉ်းစားမှဒါဘူးပြောတာမင်းကဒုက္ခပဲကွာအဲ့ဆိုဆရာကြီးကလေးဆရာကြီးတီးဒီနေ့ကစပြီးထူအောင်ကြိုးစားမှာ3နိုင်ပဲအေးဆရာကြီးဆရာကြီးမင်းဘက်ကဂတိတီးတယ်ငါမင်းကိုနေ့တိုင်းဆောင်ကြည့်မှာဆရာကြီးသာဂတိတီးပါโอเคတီးရယ်ကွာမင်းစိတ်နိုင်Well, Mr. Baby, I want to give him as a present. He said as a constant and he's trying to break us again, but being the Voodoo, the greatest speech. Therefore, they hit the war with the greater. If they're making the gas, it went to the new world. It went to the new world. It went to the new world. So, oh.
ทำไมซ่าทำไมซ่าอ่ะเพ่กูก็รู้ว่าทำไมล่ะซ่าเนี่ยซ่าเนี่ยซ่าเนี่ยอ่ะถามยามยิ้มซ่าไม่อยากซ่าหรอกบ้าเลยกูกูทันแค่เนี่ยบ่เนี่ยตะลุยซ่าเลิกเลยซ่าอะลุไม่เลิกอ่ะกูอ่ะอะลุอเปี้ยนน่ะจัดเนี่ยซ่าเนี่ยเขาเนี่ยยอมไม่รู้เนี่ยเทิงหรอกล่ะตะหยอกจัดค้าไม่ยอมหรอกทีนี้ซ่าตะเลียวมันๆจัด จะต้องเข้าในยาบัวตาอดิกะอะกูเนนๆเนี่ยบอกตาเลยเนซาวะกันได้ไม่อยากเนี่ยเสี้ยวๆก็เลยมั้ยพี่ง่าบอกว่าเสี้ยวๆเนี่ยงาอะคูรู้ปีนแม้กันมีจู้ซาเนี่ยบ่จู้ตัวเลยพี่บ่จู้ตัวมาแล้วเนตัวเนี่ยจู้ซาเนี่ยบ่ไม่อยากล่ะงาตัวงาอะคูจู้ซาเนี่ยเนตัวงาตัวบาซาลูกเลยอ่ะเนชูเลยงาชูอ่ะมีตัวเราก็ไม่มีเนเขาเนี่ยแท้ท้ามาล่ะงาอะคูรู้จู้ซาลูก เอาเนี่ยล่ะเนี่ยจ๋าเนี่ยง่าอยู่แล้วแท้อ่ะนี่ซ่ามาเนี่ยง่าอยู่ไว้แล้วเบลว่าเปล่าไม่รู้เลยอยู่แกนี่ว่าเราอยู่กันอยู่ง่ารู้หมดเลยนี่เป็นปีศาจนี่ง่าอยู่ออกมาได้อ่ะนี่บาตาเนี่ยอยู่อยู่ชอบเปลี่ยนญาแล้วง่าแท้ๆง่าบอกมาเลยนุ่นๆๆเนี่ยจินตนาหมู่ชื่อเลยเหมียวเว้ยง่าแล้วทําเนี่ยบาตาเนี่ยใส่กูเลยเย็นพี่อยู่ท่าเนี่ยแล้วอลังคาไปผิดละมั้ง哦，大爷，阿拉阿公该怎么办？明天啊，明天。
มีไอ้ก็หายอยู่มากันอยู่เผ่เป้ตะมี้สอนนะเผ่เป้นัสงาเป้ได้เนี่ยสุรีเลยอะกูปอกเปียพี่รอชาญาชากงล่ะไม่จริงเนาะเผ่เป้ကိုဘလောက်တော့စားတော့မျိုးဆိုတာလေကိုနေနဲ့စားတော့တယ်မလေးငါခန္ဓာကိုတော့ပြတ်ပါပြီဟဲ့ကကခန္ဓာကိုဘလူဘဘာမှ fight ดิဗျာဇတိ fight ดิတော့ fight ดิ fight ดิ true out fight ดิ fight ดิ true out ဝတ်တာလေဒီတမျိုးနေလို့မှာ true out ပြောင်းလဲ fight ดิဆိုတာဇတိအာနာဇတိဖြစ်ကုန်ပြီလက်ငါးတော့ပြည့်ရတော့ဇတိလက်ငါးတော့ဝါမင်းလည်းဒီကငါမျက်လုံးထိုးပြီးပါမယ်ငါဝမ်းတာလေဂုံညိုပြောပြီးလေဝါခင်ရပြောင်းငါလည်းဝမ်းတာလေမင်းတို့အပြည့်ပဲအပြည့်ပဲဂုံညိုမယ်ဒီဂုံညိုမှာပေါ့ထူအောင်ထူအောင်ပြောလာဆရာကြီးသိပြီနော်သိပါပြီသိပါပြီသိပါပြီဟာမင်းအခုလို့ဂုံတူးငါးပါတာပါတဲ့အတွက်မင်းလည်းဂုံတက်တယ်ဟမ်မင်းကိုတင်ပေးတဲ့ငါလည်းဂုံတက်တယ်ငါအကျူရှင်လည်းဂုံတက်တယ်ပြီးတော့မင်းတို့အပြူကြီးမတ်သူစားလည်းဂုံတက်တာပေါ့ဟောဟုတ်လားဟမ်ဒီမျိုးနေရာစာတင်စာကြေးဝိုင်းနေမှာဟဲ့ငါအကျူရှင်ကဂုံနူးငါးပါးသာပါတဲ့အတွက်ကြောင့်မာကျူရှင်လောကမှာငါလက်မထုံရရဟဲ့အဲ့ဒါလည်းမင်းငါကျေးဇူးတင်တယ်ဗျာဟမ်ဒူအောင်ဟုတ်လားရတဲ့ကြောင့်ဒါဘောဆရာချစ်ဟာအဲ့ဒါဆက်ချစ်ပါလေဟေးကျွန်တော်ရေးမကြည့်ဘူးကျွန်တော်တို့အရေးကြီးတာဘာလဲဆိုတာဆက်ချစ်သိရနော်ဟာလေဟာဘာမလဲဆရာချစ်ဟာဆရာချစ်ပဲကျွန်တော်ကျူးစားမှုကိုမူတည်ပြီးတော့စဉ်းစားပြီးမယ်ဆိုအခုအကောင့်ထဲဘယ်လိုဖော်မလဲပြောဟောအေးဟုတ်ဟုတ်တယ်လေမင်းငါပြောတကားနားထောင်လို့ခုဂုံနူးငါးပါးသာထွက်ပြီ။ဟဲ့လीနော်ဆောင်းမဲအောင်လေ။အဲမင်းတက်ကူစက်တရား။ဟင်။ဟာစင်ဒီအဲ့ရပြောမှမဟုတ်ဘူးလေ။ဆရာချင်းနဲ့ကျွန်တော်နှစ်ယောက်တည်းပြောထားတဲ့ကိစ္စလေး။အကြီးလေးအမီ။အကြီးလေးအမီမင်းကစဉ်းစားမှအရေးကြီးတာနဲ့ကြောင်းစက်တရား။ဒါပဲဒါပဲစဉ်းစား။ကျန်နိုင်ရေးအရေးကြီး။ဆက်စီဆက်စီဆက်စီ။ဆရာလည်းမလုံးနဲ့တော့ဆက်ချက်အောင်ငါလူကြီးငါစကားငါသိတယ်မှတ်လဲမှတ်မိတယ်။အခုလောလောဆယ်မှာအဲ့ဒါအရေးမကြီးသေးဘူး။မင်းတက်ကတော့ဆက်တယ်ဒါပဲစဉ်းစားမင်းကောင်းတယ်မလားမထင်ငါကတိကိုငါမှတ်မိတယ်ငါသိတယ်လို့ငါမင်းပြောပြီးရဲ့ကွာဟဲ့မင်းအခု10တန်းနဲ့အောင်ရတာမင်းတက်ကတော့ဆက်မတက်တော့ဟမ်10တန်းအောင်နဲ့ကြောင်းပြီးတော့ရေးဖဲ့အောင်မင်းအဲ့10တန်းအောင်လုံးလုံးနဲ့ငါသမီးပါလို့လို့ဟမ်ငါသမီးနဲ့မင်းတူပြီးဘလို့ဘဝရက်ဒီငါသမီးကလည်းကြောင်းလည်းပြီးသေးတာကိုသူလည်းကြောင်းဆက်တယ်ဒါမှမစဉ်းစားပောက်ရချောင်းဒီတော့သဘောပေါက်ကျွန်တော်သဘောပေါက်ပါကျွန်တော်ဆရာကြီးကိုလုံးဝမြုံတော့အဲ့တော့ကျွန်တော်အခုချောစုကြောင်းလိုက်သွားမယ်ပြီးရင်သေးကြအောင်ပြန်ရုပ်လက်မှတ်သွားပြီးမယ်ဟဲ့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 ဒါထူအောင်ထူအောင်မင်းငါကြိုတဲ့အောင်ထူအောင်မပဲလေဟဲ့မင်းငါပါတော့လာထူအောင်ဟာဒီဘလို့ကောင်လဲပြောပြဆိုရအောင်မယ်ဟမ်တော့အုံလုံးနေတဲ့ကောင်ဆရာသူတက်ဖို့တိုက်ပုံတော့ရင်ကဲမောင်ဘာဖြစ်လာလဲ။ဟေးမေဘောင်ငါဘာဘယ်လိုလိုက်ရမှာလဲ။ဘာသူဘာဖြစ်လို့လဲ။ခူးကြမရှိမှာပဲနေဖေ။ဘာဖေ။ငါဖေဘာဖြစ်လို့လဲဘာဖြစ်လို့လဲ။ခူးကြမရှိပြမယ်လို့ခုနကတည်းကပြောတာလိုက်ခဲ့မှာလိုက်ခဲ့တယ်မှာဟာ။ဖောမဖေအဖေအာငါဘာမှမသိတော့မလိုက်နိုင်ပါဘူးဖေလွတ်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 ဟာ။ဘာသမီးမင်းလွတ်လို့ပြောနေရ။နားမအိမ်မှာသိကြမရှိဘူးလားမင်းအုံနေလိုက်လားဟမ်နားမအိမ်မှာဘာဖြစ်လာလဲအဖေရဲ့ဘုရားနင်ဖေကဘာလုပ်ခဲ့ရလဲပြောငါဘာမှမလုပ်ဘူးမိဖေကမကြီးမိဖေခတိမကြီးလို့ညောင်မင်းပသက်ပေးတာဒါပြန်မကြည့်မင်းပသက်ပေးချာနော်မင်းငါ့ကိုငါသမီးကိုအမြဲတမ်းရှေ့ခွဲတယ်ကောဟမ်ညောင်မဒီနေ့ဆက်ပြီးငါအိမ်မင်းနေတော်မချောတော့မချောတော့ညနေချောတော့ဒါပြန်နားမအိမ်မှာလူတွေကြည့်နေရှက်ကြရလားမင်းငါပြောထားရနော်မင်းဒီနေ့ဆက်ပြီးငါအိမ်ရဲ့ကိုနင့်ဝမနေနဲ့နေရမင်းငါသတ်ခင်ဗျာဒီလိုပုံတော်တော်လုံးနဲ့မတူတာကျုပ်ဘလို့ဒေါသထွက်ရလဲဆိုခွဲစဉ်းစားတာကြည့်ရအဲ့ဒါဆရာချစ်တို့သားဖောက်ကိုကျမအနုအညွတ်တောင်းပါပါတယ်ဟိုသူ့ကိုလည်းလာပြီးကျမတောင်းပန်ခိုင်းပါမယ်ဆရာချစ်ရေနေနေမတူလားမတူမတောင်းမတောင်းမခင်ဗျာကိုယ့်ကိုစုံမနော်ဒီကောင်မျက်နှာမြင်ကျွန်တော်ထားရိုက်ပြီးလိမ့်မယ်အဲ့တော့ကဒါမျိုးမဖြစ်နေတဲ့ဆိုတဲ့စကားကတော့ထဲ့ပြောနော်ဟုတ်ကဲ့ဟုတ်ကဲ့ဟိုဆရာကြီးရိုက်ချင်တယ်လေဟိုကြိုကြိုကန်ကန်ကြိုက်တယ်လို့သာရိုက်နေဆုံးမပါတော့ရှင်ကျမကမှကျမပြီးတော့မှသူ့ကိုလေအိမ်မှာဆေးကုယူတော့မယ်ဟိုဟိုဆရာကြီးတို့တားဖောက်ကိုကျမသူ့ကိုလာပြီးတောင်းပန်ခိုင်းပါမယ်ဟိုကျမလည်းဟိုအိမ်မှာလေးလုံးချရာလေးတွေရှိသေးလို့ဟိုပြန်မပြုတ်ပါဘူးเนาะဆရာကြီးဟုတ်ကဲ့
ဲ့တမဂုံလူငါပါပါနဲ့အောင်လားနင့်အရေးချင်းညောင်းလို့နင်ကထင်းနေတာလားဟမ်ပြောစမ်းပါဦးနင့်ကိုနင်ဘာထင်းနေတာလဲကဲနားပါတာဂုံလူရှင်ဟေးဒီမှာအဲ့လားလေစက်ပြာကောင်းလို့ခေါင်းပေါင်းဖြူတာလို့ခေါ်တယ်မထူအောင်ငါလေငါမလဲလို့တခုလောက်တော့မေးပြရစီနင်ကဆရာချစ်သမီးကိုယူချင်နေပြောရအောင်นี่ไอ้กองมาลิโอบลูเมียลุกไก่จุยมวยบีบลูยัดติเมรุสิ้นซะทะโลเนปะสะมางาก็ไม่ตีลุอืมโดนี้จองจีอ่ะเฮ้ทุ่อ๋อเนี่ยเอาว่านี่งาโออาโกเด้ฮะล่ะนี่นี่ไอ้นี่เนี่ยมาเลยบีตะคาเด้ก็เทไล่ดอนี่นี่อยากจะบีโคชิหลอกกูเรากูไม่ยัดติไหนแม้เนี่ยเนี่ยเฮ้ตูเมียตาตะมี้โหยูเมรุเปียวเยตะติอ้างอ้อไล่ตาဒီမှာတော့နေစင်းစားကြည့်စမ်းဆရာချစ်ဆိုတာကလေနင့်ကိုတနှစ်ပတ်လုံးကျူရှင်လက်ကတခູ່မှမယူဘဲနဲ့အလကားစာတင်ပေးခဲ့တာနော်စေတနာနဲ့စာတင်ပေးလို့စာမိုးပဲလဲအောင်နေဂုံလူငါးပါတာလဲထွက်ပြီလဲဆိုတော့နင်ကသူ့သမီးကိုယူချင်ပါလေလို့ပြောတယ်အော်အော်လို့မဆုံးမိတ္တတိကိုငါအယံလေးစားတယ်တက်လာအဲ့ဒါယေရှုရှင်ကိုကျေးဇူးတယ်လို့ခေါ်တယ်ဟဲ့ယေရှုကတဲ့ကောင်ရဲ့ဟာဒေါ်လေးကလေကျွန်တော်ပဲတစ်ဖက်သက်လိမ့်ကောနေတော့ပဲဆိုင်ချစ်ဂတိမတည်ကြဒေါ်လေးမသိဘူးဟဲ့အဲ့ဒါတော့ကိစ္စမဟုတ်ဒီမှာနင့်ကိစ္စကအခုလောလောဆယ်ဆရာချစ်ကိုသွားတော့မယ်ငါနင့်ကိုလာတောင်းမှခိုင်းပြီးငါပြောပြီလာလာလာငါလိုက်ဖို့ပဲထားမလုပ်ပါနဲ့ဒေါ်လေးရဲ့ဟုတ်ကဲ့ तू တွေးဘူးနေစီသွားတော့မယ်ကျွန်တော်ဆွဲထုတ်လို့မှာပေါ့အေးရှေ့ကဖျက်မချောက်နေတယ်အေးရင်မနေနဲ့ရာဇဝင်တိုင်းထုတ်တာဟဲ့ထုတ်မှာပေါ့ဒီမှာနင်ကမဟုတ်တာလုပ်တာလေဟိုကဆွဲထုတ်ရုံနဲ့မကောက်ထုထုထောင်းထောင်းနင်ခံလိုက်တော့နင်သိကြီးခံနင်သွားဖို့တောင်းမယ်ပဲထားလို့ငါပြောနေဟာဘလို့ပေါ့ကျွန်တော်ဒီလေထိုးမှာဆရာချစ်ကဒီလေထိုးလိမ့်မယ်ဒေါ်လေးရဲ့နင်ထားတော့မထားဘူးလားဟာဒေါ်လေးရဲ့တမျိုးဟိုကတမျိုးကကြားရကျွန်တော်ယူမယ်နော်ဒေါ်လေးသူကဟွန်းရတယ်ဖေပြီးရောနင်သွားမတောင်းမှန်ဆိုလဲငါသွားပြောလိုက်ရုံနဲ့ဆရာချစ်ရဲ့ကျမကတော့သူ့ကိုတောင်းမှန်ခိုင်းပါတယ်ဒါပေမဲ့သူကတော့ကျမကိုပြောလိုက်တဲ့သေတော်မတောင်းမှန်ဘူးလို့အဲ့တော့ဆရာချစ်ဒီကောင်ကိုအိမ်ရိတ်တောင်အနည်းမခံပါနဲ့နော်ကျမလည်းသူနဲ့ပတ်သက်လို့ဘာတာဝန်မှမယူတော့ဘူးနော်ပြီးပြီငါအဲ့ဒါတော့ပြောလိုက်တယ်အရှင်းဆုံးပဲလေနင်ကတော့မတောင်းမှန်လားငါသွားပြောလိုက်ရုံနဲ့အဲ့လိုမျိုးမပြောပါနဲ့ဒေါ်လေးရဲ့ကျွန်တော်တောင်းမှန်ပါဗျာဆရာချစ်သွေးအေးတဲ့ချိန်မျိုးတောင်းမယ်သွေးရတယ်ကျွန်တော်ကိုယ်သွားတောင်းမှန်ပဲအခုဒေါ်လေးကိုလည်းကျွန်တော်တောင်းမှန်ကျွန်တော်ဂရိပြေးခြင်းနဲ့တော့နော်သိကြလားသိကြတယ်နင်ဂရီပေးတယ်နော်နင်ဂရီတီနော်ပေးထားတဲ့ဂရီကိုနင်တီနော်အေးမတီဘူးဆိုရင်တော့လေဆရာချင်းနဲ့နင်းနေမတွေ့ရင်နင်းနဲ့ငါရေတွေ့မှာဘက်နေတော့ဂုံလူငါပါပါဆွတ်ဆွတ်ချမ်းပါလားတောင်းတယ်နင်းကတော့မှဟာဒီရတဲ့မျိုးဟိုရတဲ့မျိုးဟောကြိုင်ငါယူနေမှာနော်ကျေးဇူးတင်ပါကျွန်တော်ထူအောင်လေဆရာချစ်ပေါ်စားစမ်းကိုသိကမတော့ကလည်းပြန်မကြည့်လို့မရရှိတော့သူပြစ်တူပြတ်သွားစေကြောင်းလဲမို့ရှိကူမဖွဲ့တော့ဘယ်တော့မှဆက်ကြည့်တော့ဆက်ကြည့်မင်းတော်တော်တွန်းနေနော်ဖះဖះဘုံမှာလည်းဖြစ်နေတယ်ဒီလားဒီနေ့ငါမိမနှစ်ပတ်လဲဇုံကြီးကငါကောင်းမှုကုသိုလ်လာလောက်တော့လည်းဖြစ်နေတဲ့အတွက်ကြောင့်ငါစိတ်ကြည်ကြည်တင်လည်းဖြစ်နေတဲ့အတွက်မင်းတက်တာသွားတယ်မဟုတ်ဟုတ်ကဲ့ဆရာချစ်ဖះတို့မင်းတရားရီရှောက်ရှောက်မလုပ်နဲ့မင်းလုပ်တိုင်းကောင်းနေထင်းနေလားမင်းနောက်မလုပ်တော့ပါဆက်ချက်ဟဲ့မင်းစကားအဲ့လိုလူလုံးမပြောနဲ့မင်းပြောပြီးရင်ကောင်းတယ်သိချမ်းမှန်မင်းငေါခဏခဏဝယုံသုံးခါလှုပ်တယ်ငါလှုပ်တိုင်းလည်းခွန့်လို့တယ်အဲ့ဘာဖြစ်လို့သိလိုက်အောင်မသိပါဘူးဆက်သူအောင်မင်းရလေငါငယ်တုန်းကတော့တူနေလို့ကွာငါငယ်လည်းမင်းတိုင်ပဲဆိုးတယ်အဲချောစုအမရမိပါလေငါလည်းသဘောတူတာမဟုတ်ဘူးငါလည်းအမြင်ကက်လုံးလုံးငါခိုးပြေးပြလိုက်တာငါချောစုအမေကိုခိုးပြီးတော့ချောစုအမေအသက်18နှစ်ပဲရှိသေးတယ်အဲချောစုလေးမွေးပြီးတာနဲ့သူ့အမေတခါသေရောငါစုတဲ့ကောင်ကမင်းလိုပဲထင်ရည်ဆွတ်ဆွတ်လုပ်တာဒါပေမဲ့မင်းကောင်ထောက်စရာရှိချောသူမရသူ့ကိုမွေးပြီးတာနဲ့တည်ပြီးဆိုတာနဲ့ပဲစိုးရစိုးရလားဆိုပြီးထောက်လို့ရတယ်မဆိုင်ဘူးကဒီမိကိစ္စအများကြီးဒါမင်းငါပြောတော်တော်ရှည်လုံးတော့ငါပြောချင်တာကထင်ရဇွတ်လုတ်တလို့ဒုက္ခရောက်တယ်ဆိုတော့ကြောင်ပြောချင်တာမင်းအချစ်ဆိုတာကိုသိလို့လား
อ่ะฉิสุรากูอ่ะย่าอยู่ดาหมูเนาะโหลจินดาหมูตูเหมี่ยวไปดามาอฉิหลุขอดาตูเหมี่ยวเสียจันหนองท่าดาตูเหมี่ยวอศีปีนี่ดากูอฉิตูอศีปีเนี่ยกว่าอะดามาอฉิหลุขอดามิ้นจีอ่ะมิงาตะมี้หลุจินเลยโหมิ้นกูกูฉิเนี่ยนะดิเว้ยเฮ้มิงาตะมี้กูฉิเนี่ยมิ้นซ้องจอกหลุย่าดาเลยกว่าเอ๊ะงาตะมี้เบ้มาท่อมาเปียกูงาเนี่ยหลุฉิเนี่ยเว้ยเฮ้งาบอกแม่ งาไม่มาพูดตรงนั้นฉิดเอ้าเตบี้หนอกไปอะคู่ฉิดีแต่งาฉิดนะไม่มาติโรที่ช้อสุรงาตะมีเดียวเว้ยงาหวีไปแกล่ะเอ้างาตะมีนี่มาฉิบยาติงาฉิโลมัวติอูทุออกเนาะสู่เมนผิดจินน่ะดิผิดละมาเว้ยว่ะเมบาบลุเอาล้อเนี่ยแหละเฮียเมงาก็นา นั่นเลยว่ะเสียเจนั่นเลยเดี๋ยวพาผมนั่นเลยนะครับพี่เอาจนดีนี้ดีเชียร์ซะพี่แล้วจนปัญญาเอ้ยโหทุจรจ้องจูซาบ่แม่ลูกไก่นี้เนี่ยกูเอาตีนเอาตะเผ่าจูซาบ่แม่เสียเจคอมพิวเตอร์ไม่อยากมาชินเลยช้อสุก็จนละเผ่าเล็กๆเอามาตู้เอาเสียเจช้อสุก็จนตะตะลงซ้าจ้องบ่ว่ะเออเปียวพี่กระดิดีอ่ะเนาะหึไม่ไปได้กระดิไม่ตีซิดีๆตีบ่เสียเจตีบ่ ฮัลโหลว่ะเพเป้เนี่ยดูๆอลุ้ดด้วยแล้วพูดเลยรู้เลยสรุปประชุมนําเมย์รู้แล้วจนตีตาบาดเลยอู้มาเว้ลุงแนะนําเมย์เนี่ยตั้วไปเมียนรู้แล้วบาดเนี่ยฉันเอาโหเพเป้เนี่ยมายောက်ลาเลยรู้สรุปแล้วคอมมูนิเคชั่นเดียวรู้ไม่สะสนได้จริงครับเนี่ยดีคอมมูนิเคชั่นลบออกกันไปวนนั้นเดียวรู้ยินดีสะสนได้จริงมาเลยคอมมูนิเคชั่นเนี่ยมาบีซิกว่าดิโหจนเต็มไม่ติดเลยด้วยเนี่ยมาช้อสู่ไปจนอาโกออกมาเว้ฉันเอาดีคอมมูนิเคชั่นวนน
ကိုကျော်စီစူရလာရင်ဆောင်ရမယ့်ကိစ္စတွေကိုကျမအားလုံးအစီအစဉ်ဆွေးထားပြပါမယ်။တရှင်တတိယဝန်ထမ်းတွေနဲ့အစီအစဉ်လုပ်ဖို့လည်းအစီအစဉ်ထားပါမယ်။ကျွန်တော်ကလည်းကုမ္ပဏီကိုမှစဝင်လာဆိုတော့မချော့စီကအားကိုးမှာပဲ။ပြောတာချင်းတော့မချော့စီကတော့မှအသေးစွန်းတော့ဗျာ။ဟုတ်ကဲ့ပါရှင်။来哎呦你呀喂你们这里是谁的哎哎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 哎ဒီမစရာတွေပဲဘူးအမတ်တရရိုက်လာပါရဲ့ငါတွေကရိုက်လာခဲ့ပြီလေဟာဒိုလီကလေဒါဒီလိုဆိုလို့ရရဲ့လာပါဒိုလီကမာရှက်စရာလေလာပါသူ့ကိုယ်စရာရဲ့တော်ရင်ဟုတ်ပါဘူးရိုက်ပါဆိုနေကမှမတို့တခါပြောတယ်ပြောတယ်ကဲပါဒါကမတ်စုသားရဲ့ဝင်းရေးလေးစမ်းပါဟဲ့ဟုတ်ပြီရိုက်မယ်ပြောပြောလေးနေပါအဲဒီလိုဆိုတော့အထိုက်အထိုက်လို့ဟဲ့ဟုတ်တယ်ဖယ်အောင်ဆက်ဆက်ဆက်အော်ဟဲ့ဟုတ်ပြီဒါဆိုလည်းရှိပါဆိုဟုတ်ကဲ့အဲဓာတ်ပုံထည့်အောင်လေးရအောင်နော်ဟုတ်ကဲ့ပါဗျာဓာတ်ပုံလာပါ1 2 3အေးဟာနူနီနီနီဟဲ့ဘာကူစရာဟဲ့ဒီမှာကျွန်တော်ဂျင်းမီရှင်နှစ်ယောက်ကိုအမတ်ကြီးအနေနဲ့အစုံလေးရအောင်အနှစ်ယောက်တွေ့လေးအေးဟုတ်ပြီနည်းနည်းလေးကနည်းနည်းလေးရှာပါဟဲ့ဓာတ်ပြီး1 2 3ဒီလိုက်ပြီဒါတိုင်းကြိုးစရာဖိုင်တော်လည်းနောက်မှအေးစီရတယ်ဒီပါရပါတယ်ငါလည်းဟိုမှာဟင်းဝေးတန်းနဲ့ရောက်ကျမင်းနဲ့ခိုင်းနေတာတော်လေးလာလာဆက်ကြည့်ကြော်လေးပါလေပြောမှာပေါ့လေနေရာလေဘလို့ဖြစ်လဲဟာဟိုတခြားမဟုတ်ပါဘူးဆရာချစ်ဟိုအခုထူအောင်ကလေဘွဲရပြီဆိုတော့ဟို तू ကပညာဆုံးပြီပေါ့နော်အဲ तू ပညာဆုံးရင်ဆရာချစ်ရဲ့သမီးလေးနဲ့ဟိုကြောင်လန့်ခိုင်းထားတာလေအဲကျမကိုအခုကတ်ထားတာကြာပြီဆရာချစ်ရဲ့အခုအတင်းပြောခိုင်းနေလို့ထူအောင်ဟိုတော်လူတွေကြာမ
没过来就把俺没接嘛，是不是？没多大表了，今弄，哪里都不包包的。伊里，没别个来打我几鼻子了，俺别个来给弟弟养我。呀，不留给弟弟了，这是。第二年你哪个管？伊里。多比啥吧啦？我妈过来看啥，钱干嘛不？嘿，这米俺我多比，看。我俺熬啥不？这俺老婆他妈不洗脚，被俺多那啥的。俺老婆皮样，他没有洗的。弟弟，皮皮这边让地啊，俺都公寓的不？这米点了嘛，啥没都洗的了他。俺点了来看见的，俺我多，他得忙起来了。嘿嘿呀，好的。嘿，别这边行来不？给，别那边好来这边，把我当娘哎，给上来上来 ，yes 啊，嘿嘿嘿嘿，来来，哈哈哈哈哈哈！啊，你还不走一点哦？妈，今天这回来有不？我姑娘也不还一路进你啊哈，那是到了临片。哎，好的，对不对？中午今天不回来呀？中午陪着那趟路，今天不回来，俺讲都够了。主要嘛，我。得得，就来多，多嘞就来公路快，就来配上我，就阿样准备嘞，阿样公路啦，哈哈哈哈。嗯，地啊地，地啊，阿地方还没洗完呢。好啊，啊，我中午去啊，隔天就过来陪你，阿明不会还来你家，嗯，我等明天中午去啊，他跑路嘞，丢了，哎。哎呦，那个呀！张妹妹呀，张妹妹呀，不要来了，小姐啊！就那不要来的不要来，你有没有不要来？啊，不要嘛的！不要嘛！你那是要的，哎，你那是要的，你那也去吧。呸！呸！他活着为嘛？他没都活不住呢。他为啥跟我们吃的？那来不吃哪里？哎，他没在哪里？小姐。这路没下，这路有标语，哎，路边路没标了，再见，路路再见，看哪里的？没有，不能不能浪费，走路都不爱给我了，哎，路边路没有，对不对？都在这边，路边路没有标语，这路边还走在哪？都在那地方了？你过来吧，没事，没事，下下下，注意，看。 德明，德明，瞧对他干啥不呢？不要费。德明，别表呢，来，他干啥不？他出来。我出来，我出来。德明，别表，等一下，哪样的？他出去，看哪里出去的？别表下去了。我出来不费，表了等于再走嘞，最后来再走嘞。德明，对嘛？别来，谁没出呢？土王呢？谁没出呢？ 第几个事体阿龙啊？阿皮是呢，阿皮涨了呢。我阿皮要留几条呢？高买天都是天来着吧？比如涨啊，我阿皮自个拿汤米杀猪杀了。那我的明年来哦，我明年的猪来了，我带我的西街都没了。阿皮阿我隔离比来米的啊？阿皮那是谁家的？怎么又跑来了？阿皮来，阿皮来。 哎吧，以后吧，咱们有人买，咱们我皮鞋买了，有咱们底下拿上，喏。我不行，不要了，不要，不要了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 ，不要
Thank you.
ပါရဲ့ဟမ်ဆက်စီပါရဲ့လေလို့လက်မခံဘူးဟာအဲ့လိုလက်မခံလို့မရဘူးဆက်စီလက်မခံလို့မရဘူးလက်မခံလက်နောက်ဆက်စီပြောပြနေတာပေါ့တော့တော့ပါအေးစီချက်ပြောပါထားလိုက်စိတ်ထားလို့မရဘူးပြဒီကိစ္စကိုယ်ရုံမရဘူးဆက်စီကျောင်းဆင်းကနားတော့ပြတော့ဒီမှာကျွန်တော်ကျွန်တော်ကျိုးသားမှုတဲ့ဆိုပြီးဖြစ်ကုန်ပို့ဘူးမင်းကငါဟုတ်ပြောပြီးတယ်ငါငါကြီးတယ်ငါလုပ်ပြရတယ်ဒီဘာသာမင်းလက်မခံတာလားမင်းပိုင်းကွာမင်းကတော့အချင်းချင်းညံရတယ်ကွာမင်းငါတမီးလက်ခံမရှိအောင်ပါဘာလားမင်းနဲ့တူတယ်ကွာဆက်ကြည့်ရလေဒီမှာဆက်ကြည့်တော့တကယ်လို့ကျန်နားတော့ကျွန်တော်ကြိုးစားနေတယ်ကျွန်တော်ပင်မထန်နေတယ်လေဆက်ကြည့်ချိုးထုတ်လိုက်မယ်ဆက်ကြည့်တော့လေဆက်ကြည့်ရအောင်ပြောပြရအောင်ဆက်ကြည့်တမီးပဲဟုတ်သားကွာဆက်ကြည့်ပြောရအောင်ကွာဆက်ကြည့်ဟုတ်ပါပြီဘာဖြစ်လဲမင်းရတယ်ကွာမင်းရတယ်ကွာအိပ်ပဲလောက်တော့မင်းမတုံးဘူးကွာမင်းဘာဖြစ်လဲကျွန်တော်မတုံးဘူးဆက်ကြည့်ကျွန်တော်ငါအားလည်းမဟုတ်ဘူးဆက်ကြည့်ဆက်ကြည့်စကားကိုနားထောင်ခဲ့တာနော်ကျွန်တော်ကြိုးစားနေတယ်လေဆက်ကြည့်ဆက်ကြည့်ပြောပြရမဆက်ကြည့်တော့ဆက်ကြည့်ကူမအဲ့လိုရှောက်မတော့လေဆက်ကြည့်ဒရီမပြတ်ဘူးဆက်ကြည့်ဘင်းဆက်ကြည့်ဆက်ကြည့်ရိုက်လာရိုက်ကောင်းလာတေးအောင်တတ်လိုက်ခွက်တယ်ထူးပလဲအဲ့လိုပုံစံနဲ့ကျွန်တော်ဘလို့လုံးပြီးဘွားတော့ဆက်တတ်မလဲဆက်ကြည့်ရကျွန်တော်ဘာပြောလဲချက်ရှိရလို့လဲဘလို့စိုးစားတော့မလဲဆက်ကြည့်တော့ကျွန်တော်လုံးတော့ဗျာကောင်းမယ်အားလုံးဝမ်းမိလေနေကျွန်တော်ဒီနေ့ငွေနှောင်းဆုကိုချင်းမြင်ပေးရတဲ့အတွက်ကျွန်တော်အရန်ကိုဝမ်းသာကူညီပါတယ်ဒီစင်းစင်းကိုဖေဖေရဲ့မြန်မာပြည်ရုံးခွဲဒီကော်မတီမှာရှိစဉ်ကလေးက6လတချီချင်းပါပေးတယ်လို့မြန်မာပြောပြပါတယ်ဒီကော်မတီရဲ့လုပ်ငန်းတွေကိုကိုယ့်ရဲ့ကိုယ်ပိုင်လုပ်ငန်းတွေလို့သဘောထားပြီးတော့ဖွဲ့စည်းစိတ်ဓာတ်အပြည့်အဝမိသားစုစိတ်ဓာတ်အပြည့်အဝနဲ့ကြိုးစားပေးခဲ့တဲ့အမေရမချောစုကိုဝန်ထမ်းကောင်းစုချင်းမြင်ပေးခဲ့ရတယ်လို့နောက်တစ်ချိန်များမှာလဲဒီကော်မတီရဲ့အရေးအသွေးကိုမြင့်မားအောင်ကြိုးစားပေးမယ်ဝန်ထမ်းကောင်းတွေကျွန်တော်ထပ်ပြီးတော့စုချင်းမြင့်ချင်ပါသေးတယ်အားလုံးကျေးဇူးတင်ပါတယ်အခုလောဝန်ထမ်းကောင်းစုကိုချင်းမြင့်နဲ့ဒါရိုက်တာကိုကျော်စီသူနဲ့တကွကုမ္ပဏီမှဝန်ထမ်းများအားလုံးကျေးဇူးတင်ပါတယ်နောက်ကိုလည်းကုမ္ပဏီကပေးရတဲ့တာဝန်တွေကိုဒီထက်မကပိုပြီးတော့စူးစမ်းပါမယ်လို့ဆန္ဒပြုပါတယ်ရှင်အဲ့လိုတော့တကူကြည့်ရမယ်။မာလေးစလန်ဝင်နေမယ်လို့ပြောတာ။ဒါနဲ့မလေး။ဒါတားနဲ့စကားလို့မာလေး။ဟုတ်ပါဟုတ်ပါ။ဒီမှာဒီရုံးမှာလေအရင်တော်နေတဲ့စီနီယာဝန်ထမ်းမာလို့ဦးလေးကြော်ပြီးတော့သူ့ကိုဆူချတော့ငါလုံးဝမကြည့်ရပါဘူး။ဘာလဲရှေ့စပြီးပါတယ်ဒီလိုဆိုတော့စောက်ကြရမယ်ခင်ဖြစ်နေပြီ။စုပေးထားတာဆိုဟဲ့ငါစုထားတာနင်ဒီလိုပေါ့လို့မစားပေါ့လို့မဟုတ်ဘူးဟဲ့ညပညာရွဲ့နင့်အောင်ရွဲ့ငါစုထားတာလေဒီမလို့ငါစုဘူးရိုက်ခွဲရတာတော့ဒေါ်လေးကျွန်တော်ဆရာချစ်ကိုယုံကြည်လို့မရတော့ဘူးအားဖို့လို့လည်းမရတော့ဘူးအဲ့တော့ချောစုကိုအဖြူမဲ့တဲ့ကွာကျွန်တော်ကလှုပ်ရှားဟမ်နင့်ဟာနေချောစုကိုအဖြူမဲ့တဲ့ကွာလှုပ်ရှားကြတယ်ငါစုဘူးလိုက်ခွဲတယ်ဟာဘာလို့လဲတော့ဘာပဲဘယ်နာရည်ကြီးဘာလို့ဆားဆိုင်လို့လဲတပြောဘာဆိုင်လို့လဲကျွန်တော်ပတ်စံမရှိဘူးလေဒီစုရဲ့ပတ်စံနေနဲ့ချောစုအတွက်လက်ဆက်လက်စွပ်လေးဝယ်မယ်ပြီးတော့သူ့အလက်စွပ်လေးပေးပြီးကျွန်တော်လက်ထက်ခွဲတောင်းပါဒါပဲဟေးထူအောင်ဟေးမစီလေးရတယ်မမဆိုင်သွားပြီသွားပြီနင်တို့ယူသွားပြီလားနင်တို့ရင်လေးနဲ့ယူသွားပြီဟုတ်တယ်ကျွန်တော်ကရင်လေးနဲ့ယူရမှာတော်လေးပုံမွင့်လေးလေးယူရတော်လေးလို့အုံမူးယူနေတာကြိတ်ပုံယူနေတာမဟုတ်ဘူးဟေးဘာတို့လဲဘာတို့လဲဒီပြောချက်တယ်ဘာဖြစ်လဲချိန်ပုံးယူနေရလေမဟုတ်မနာနဲ့မဟုတ်မနာဖက်ငင်ဟောက်ရှင်းလေတော့ငါဘာကိုချိန်ပုံးပြီးတော့ဘာကိုယူရပါလဲဟမ်နေ့ရနေယူကျင်တာကြီးတော့ငါယူတော့တော့အစ်မခံနိုင်ဘူးငါနေဘာသာပြောလဲတော့ရှင်းလင်းပြောသားအခုဒေါ်လေးရလေဒါရှင်းရှင်းလေးပဲလေချိန်ပုံးယူတယ်ဆိုတာဒေါ်လေးရကျွန်တော်ပြောပြချိန်ပုံးယူရဆိုတော့ဒေါ်လေးရဆရာချစ်ကိုလေ
จิ้งปูပြီးတော့ယူတယ်အောင်ပြောတာလေတော်လေးမောမောဆက်လာချစ်ကိုတိကိုရတာဟမ်မခါဟမ်အာမခါမခါတော့那超市有什么？新做了加了，还没掉肉那样。嗯，新做了加了米了，大妹妹，公你呀，干来干来，你要啥啥过来多大？哦，都不嘛，你要啥啥家？嗯，俺老弟弟家家最热闹的，俺我表妹妹妹姐姐好的来下播。嗯，干来，你把猫咪呀，超市那不不得嘞。叫对啥？嗯，是啥人啊？哦，他说嘞，过去到我这条路，你公爷啊，他还打那四个皮三两对啊，你让我让你家来嘛，让我送我啥嘞？三两对就两张，好的。叫公爷。好嘛，微信。嗯，对不啦？我表人啊，三两是新得的嘛，你了，进来进来。这个生意啊，销售端可以低端的生意，销售可以来生意再包起来了。对了，但我今天来上庙，销售啷看面子呢？这边这里啊，但不是了，容易啊。你他们销售咋那么看不顺眼？这边这里啊，把但不欢喜嘛么多。来上边这里可以但不啊？背的都行了，虚伪都行了，但不行啊！那张，我也来上，小叔来看病吧喽。那么看见了，你那不好吧？专门。他母亲在别处都表母了啦。小叔我也来上了，来看病吧人，我来上不便病吧？可是，小叔把来上来病病，你又来看我的啦？这边是旅游。姑爷没水，让那山风不要回家。这边的赵伟瑞啊，购买有一些东西。过的该是包家的，没开掉。把他妈屋中的上边没都取回去。可是姑爷有一些的皮娃娃，他把皮都来说，就是。고치미님이야룸은뭐피스야쟤야저룸은내가가나요야미미피스내내뭐여네미미미티야이샤뭐뼈상에두어마이와미야네쟤쟤저러티야이뼈니야뭐저러나네쓰쓰짜게다호배내로호미마이로샤뼈오면티마우쟤쟤야小七哥嘞，加盖过来什么？暴毙呢？烂毙呢？都是你，都是你用我啥？你就不要我小七。呀，我每天的老嘞，俺都没挨着，你天不闲嘛？我没嘞，俺都没叫俺弟过来。我三个人一天流行，你那把多少多少西药？我没用出来嘛？没留着留个西药，都丢了掉在家了呗？没嘞？哎，没搞那些事哪里？没事嘞，哎呀，留挨着嘛呗？还没我搞那没留出来，我吐。呀，明天就跑远，没骗人，没骗人，俺都没有俺兄弟。嗯，小七，俺都没有走龙边的，就这个无锡的喏。谁知道表没有我？呀，俺这边在家务中，俺没有呢。我这苦了些，明天再搞我，搞那些的。啊，那么俺都没有，俺变美酒，给接那边。我变美酒就哄你吧，别。哎，超市外头那个谁家的吧，别。你知道，知道不？不能录了，啊，吐了，我发现了。你，你老在看见了我皮干的哇，你也来，我身上没，我身上没。啊，没我，我觉得我的鸡鸡没露呢，阿拉还没摘回来，我们没露呢，我的。没有啊，今朝先借自家回拿去。哎，那是谁啊？见到过来敲竹，在这过来找我，我家在说，三七怎么样了？三七见到他，他们也挺平的，是吧？
我别，这下刚回来一个我们。怎么又表弟也去了？你们咋不上？陪他表姐弄了表弟。土王。土王。土王，把这边没得。把这边没得是吧？嗯。 中啊！别的干的干啥了？哟，我陪朱大看那个多啥的朱大给的，哎，朱啊，哦，好陪啊嘞！那啥子着？陪啊，朱大的亲朋干啥子来比较困难啊？朱啊，亲朋干啥子？别干那个，朱啊，哦，这里有朱大，这个那啥子呢？就朱大的。 你底下是哪里？我陪周大人住的呀。嗯，嗯，都周大人来了，他们一个，他们也难看的。现在的比较没有了，不讲了。那个，周大人他们，现在了，别人还管你，现在对，你老公来告诉他吧。那偏哪样路，他们表妹陪陪，周大人他们那呀。 年年里啊，这些个才年个，等个才年。比如刘姐姐啊，那些年，他们，他们都，你跟妈妈这样路，等个才路是没有个差路呀。不要，突然话，都不吃吃哪的苦了，为对着这路苗。不吃是啊，俺们来刘家过，边吃婆娑么，吃奶妈好皮耶。他们也吃多，他们来吃没路啊。 ตั้มีเช่าซาซาอย่าตายเอเยเช่นเดียชี้ยามเองไอ้ลูกลุงมีเอาไว้ไปรักษาแม่ลูกตั้มีฟ้าเสียจัดเทียไปเปลี่ยวบุเรนเอาไอ้สกาวไปมั่มอีกอ่ะคุณตั้มีเอาเช็คคนจังหายลูกชีเนี่ยไปไอ้ลูกอ่ะตั้มีเอาเช่าซาซาอย่าตายเอเยเช่นเดียมะเกาตั้มีเอาใส่กูว่าน้าเลยไปไหนเนี่ย ตั้มีตัวช่วยเช่าบุต้องเพียบไปด้วยไหมอภัยตัวได้หลายจนได้ส่วนตัวนั้นเพียงนั้นตั้มีด้วยไปบ้างไหมไปดูเลยตั้มีรู้ความในปัญเชนใจได้บ้างนั่นไม่ใช่จอสีดูเลยแต่ตัวกูจะกระตุ้มมาสิบวันให้พ่อยากแก哎，皮皮，咱们这边都有些留下来，咱们都该有些。土王了，土王，咱们，你这是在哪里吧？没骗来了吧，皮爷？哎，咱们也没骗来，是不是？ 非常差的表。
你抽出来，我来看。你抽出来，我再没办法。这是啥呢？抽出来，抽出来，抽出来，没办法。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 抽出来，没
你怕弄个二轮胎扔了嘞？去了不？你弄吃的了没有嘞？你呀，吃熟了，你看着弄个没得。你弄吃的好不？咱弄些的。我二轮我不玩去，我玩的苦了，别死呀，别死照片。你怎么弄弄些的嘞？你不是干的，那不专门我吃的了没有嘞？我估计是多问了他们。今天的钱呀，啥的？我爱我阿老，我不回去。我那个三年的阿老，你别找妈妈来，不来么不得了。阿老，你自然今天考了个八成。你们表那兄弟还是在比表吗？你还吃的？苦来吃的，难来吃的。你这个要不俺娘去纠察去，他们那样俺纠察没有，俺娘嘞没得纠察纠察啊。明年出什么路吧？俺找嘛吧。俺有得在路里陪着我们娘了，你是来俺陪着我们来了。车子往家就行，小事等下，顾盼你妹妹。今天平日也工作，没来玩儿去。爸妈辛苦平日嘛，我突然来给烧了，真没吧？可能没注意，这个给烧了，爸妈你们心里好。
ချွန်အောင်ရှာပြန်အောင်ခုနရဲ့ကိစ္စတွေကိုပြီးပါပြီဖုန်းပြောပြီးတော့ကျွန်တော်လက်ထောက်မယ်ကျွန်တော်လက်ထောက်ပေးပါမယ်ခုနလက်ထောက်မယ်ဟုတ်ကဲ့အမေကြီးပါ။ဟိုကျင်းပြီပြီးတော့မချောဆူရဲ့ပင်ဆရာချင်းနဲ့ပြောပြရစီခင်ဗျာ။အဲပြောပါကျွန်တော်ချောဆူအဖေပါ။ဟုတ်အင်ကဲကျွန်တော်မချောဆူကမ္ပဏီကဒရိုက်တာကိုချောဆူစီပါခင်ဗျာ။အဟုတ်ကဲ့ပြောပါ။မချောဆူအလုပ်ထဲမှာမူလဲပါလို့။ဟမ်။မူလဲ။ဟုတ်ပါရဲ့ခင်ဗျာ။အဲမချောဆူကိုကျွန်တော်ဒုက္ခခွာစေလို့ထားပါရယ်။ကျွန်တော်စိတ်မပူစမ်းနေလို့အဲအင်ကဲဦးလာပြီးကြောင်းကြရမှာ။ဟုတ်ကဲ့ကျွန်တော်ပြောရတယ်ပါကျွန်တော်ကြောက်စီစပါခင်ဗျာ။အမေဆရာချစ်ပါ။ချောစုရပြီပါ။တမိမလို့နေနေတယ်မို့။တတော်တတလာပါတယ်ခင်ဗျာ။ထပ်ပြီးတော့လောလောဆယ်စူးရင်းစရာမရှိတော့ဘူးလို့ဆောင်ရင်းကပြောသွားပါတယ်ခင်ဗျာ။တို့ရတဲ့အားလုံးနဲ့ကျွန်တော်လုပ်ပေးထားပါတယ်ခင်ဗျာ။ check up လုပ်ထားတဲ့အဖြေကတော့မထွက်လာသေးဘူးခင်ဗျာ။ဘာကြောင့်ဖြစ်ရလဲဆိုတာကိုအမြန်ဆုံးနဲ့သေချာဆုံးကြည့်အောင်လုပ်ဖို့တော့ဆရာဝန်ကြီးကိုကျွန်တော်ပြောထားပါတယ်ခင်ဗျာ။ကျေးဇူးတင်ပါတယ်။အငယ်မြေကွယ်မှာအကဲသမီးကိုလူဝတ်တဲ့အားလုံးလုပ်ပေးတဲ့အတွက်ကျေးဇူးများတင်ပါတယ်။ဆရာဝန်ကြီးကလူနာရှင်ဓမ္မမဟုတ်လူနာအုပ်ထိန်းသူနဲ့တွေ့ကျင်တယ်ဆိုလို့လာကြောင်းကြားလာပါရှင်။ဟိုကျွန်တော်လူနာရှင်ပါ။ဒါကျွန်တော်သမီးပါ။ဟုတ်ကဲ့ဆရာဝန်ကြီးနဲ့တွေ့ဖို့အတွက်ကျွန်မလိုက်ခဲ့ပါရှင်။အငယ်လေးပါလေပါ။ဟုတ်ကဲ့ပါ။ညာဒုနာကျွန်တော်ဆေးကိုပြောရတဲ့အချိန်မှာအဖျားရှင်ရဲ့လုံတက်ပြီးတော့တကူလုံးနဲ့ကက်ခဲတော့တွေ့ရပါတယ်။တကူလုံးကလည်းအကျိတ်ခဲထွက်တဲ့လက္ခဏာတွေတွေ့ရတဲ့လို့ကြောင့်ဒုနာရဲ့သူ့ကိုဖောက်ပြီးဆေးဆေးကြည့်တယ်ခင်ဗျ။တွေ့စစ်ချက်ဖြစ်ရဒုနာဟာဘိကင်စာဖြစ်နေတယ်ဆိုတော့တွေ့ရတယ်။ဘုရားကျွန်တော်ပါဆက်လို့ရကြ
သမီးနေတော့လည်းအဲ့ယောဂနဲ့ပဲသမီးနေကြီးရဲ့ဆုံးသွားတာကြာရယ်မကျွန်တော်သမီးတို့ကျွန်တော်အဆုံးဆုံးမခံနိုင်ကြာရယ်ကျွန်တော်ဘာဆက်လို့လုပ်ရမလဲကြာပြောပါသမီးအသက်ရှင်လို့ဆိုရင်ကျွန်တော်တို့ဘလို့သူဖောက်ထုတ်ပြီးလို့ရမှာကြာကျွန်တော်အခုလဲဆိုလဲပြမယ်ကြာသမီးအသက်ဆက်ရှင်လို့ဆိုရင်ကျွန်တော်အသက်နဲ့လဲပြီးတော့ကျွန်တော်ပြေးနိုင်ပါလေကြာရယ်ကျွန်တော်ထားရင်ပြောရဲစေရာလေးမြစ်တော့ကိုကြီးစံလာတယ်ကျွန်တော်တို့ဒီချိန်မှာဘယ်လိုအကောင်းဆုံးအတတ်နိုင်ဆုံးရင်ဆိုင်ကြမယ်ဆိုတာဒီချိန်ချင်းအမောင်ချေဆက်ကိုတတ်နိုင်ဆုံးတင်ရအောင်ထားပြီးတမီးလေးကိုသူ့ဟာဒီရောဂါရှိနေတယ်ဆိုတော့ညင်သာဆုံးအတိပေးပါတမီးလေးစိတ်ကမကြအောင်အားပေးပြပါဦးလားဒီချိန်မှာတတ်နိုင်ဆုံးအဆောင်ကိုကြိုးစားပေးပါဦးจังหวะดาวโอเคโอเคตาละแท้มันนี่กะลีมาตู้ขึ้นสาชื่อเหรอโอเคอันนี้ตู้ผีเนี่ยเสี่ยวเหวงโกไรกล้วยပြောเลยกูจอซีดูပြောน่ะตะมุหน้าเนี่ยเสร็จๆจ้าเกยดาโอ้ဟုတ်ပါတယ်အန်ဒီဟိုတရားတော့လေသူများရဲ့ကိုရေးကိုတော့ဝင်ဆွတ်ဖတ်တာတော့မဟုတ်ပါဘူးအန်ဒီကကိုจอซีซูเนี่ยပတ်သက်ပြီးတခုထူးခြားမှုရှိလို့ရှင်ပြောပါဆိုတော့လာပြောရတာโอ้ตะมี้โหยอะคือโหลตะมี้တို့อ่ะลาပြောได้ด้วยอันดี้บลูมาไม่เห็นมาอูกวยโหอันดี้เนี่ยตะอูดีรอตาด้วยไอ้หนองยูก็เลยอม้ายื้อไม่คันไหนมาอูโหตะมี้โหคือโหลลาပြောได้ด้วยอันดี้ก็ต้องเจซุเต็มมาดีเฮ้โหโหดเนาะอันดี้กูจอซีตัวเนี่ยช้อซูเนี่ยเล็ดถัดรู้สิไอ้หนองยาเบ้ตายามเล้นเนาะไม่ตายายอมเป็นเบ้ก็บ่มาเนี่ยกูยโยคะเตยโหตาอยู่รู้สิตาเลียงงเยเยเนี่ยหมูซุบผิดตัวมาบ่ဟုတ်တယ်အန်ဒီအဲ့ဒါကတော့အမှန်ပဲတာဟာတိတ်ပြီးရတာပဲကွယ်သူလက်ထက်ချင်တဲ့မိကလေးကိုတွေ့ထားပြီးမိမိတို့နဲ့တွေ့ပြီးမယ်လို့ပြောတာတမီးတို့ပြောတဲ့ယောဂအကြောင်းလုံးဝထည့်မပြောဘလို့ပဲဖြစ်ဖြစ်ဒီကိစ္စကိုအပြစ်မခံနိုင်ဘူးကွယ်ဒီလိုမိကလေးမျိုးနဲ့လည်းအန်ဒီဘလို့မှသဘောမတူမပေးလည်းမပေးစားနိုင်ကိစ္စကိုအန်ဒီမရရအောင်ရှင်းဟုတ်တယ်ကျော်ဟိုမှာဖေဖေတော်တော်လေးနေမကောင်းဖြစ်နေတယ်အဲ့တော့မမေကစိတ်ပူတာဒီကလုပ်တွေဘယ်တော့အရေးကြီးကြီးပြစ်ထားပြီးတော့ဟိုခဏလိုက်သွားအောင်အရင်ဆုံးရင်ရောလာသိတော့မဆုံးရပါဘူးဟိုဖေဖေတက်တာလို့နေကောင်းလာရင်ကိုပြန်လာခဲ့မယ်ဒီပြန်ရအောင်လေဟိုချောင်းနဲ့ကိုနဲ့တက်ဖို့ကိုလုံးမယ်ရပါတယ်ချောင်းရဲ့မင်္ဂလာကိစ္စချက်ကိုပပရဲ့ကျမ်းမာရပို့ပြီးတော့အရေးကြီးပါရဲ့ကိုပပနေကောင်းတဲ့ချီအေးစစ်စစ်ပူပူပါဒီကကုမ္ပဏီကိစ္စရဲ့အတွက်လည်းစိတ်မပူလဲချောအားလုံးအဆင်ပြေအောင်လုပ်ပေးထားမယ်ခုချိန်မှာခုချောရနေမှာလို့ရှင်းနေချင်တာပြောဗျာတက်ချီချီအပိန်သွားတယ်ကျမ်းမာရေယူဆက်ပါဟောဟဲ့မင်းငါဆီရလာလို့ညို့မင်းအောင်လူရယ်ကောင်းရယ်အားလုံးဆက်ဆက်ရာဆက်ချီချီအောင်ဆင်ပြေပါလေဆက်ချီပြောရည်လို့ပေါ့ကြိုးစားရင်လက်ပြီးချီအောင်တက်နိုင်တယ်ဆိုတာလေဟုတ်တယ်ဗျာကြိုးစားကြိုးစားမင်းမတင်မချင်းတာကြိုးစားနော်ဒီလိုမအိမ်နဲ့လာရုံလို့ဘာမင်းကအိမ်နဲ့မလာရကြကျွန်တော်ကြိုးစားနေပါတယ်ဆက်ဖြစ်ဆက်ပြီးတော့လည်းကြိုးစားမှာပါဆက်ဖြစ်အိမ်ကိုလည်းကျွန်တော်လာချင်ပါတယ်ဒါမဲ့ချောစုလက်ထပ်ပြီးလို့သူ့ရင်တော်နဲ့သူဖြစ်သွားရဲ့ချိန်ကြမှာဆက်ဖြစ်ရင်ကျွန်တော်လာပြီးအရင်အလိုပြူစုပါပါကျွန်တော်တို့ပညာရည်မတက်မချင်းတဏီကိုမတက်ရက်ပြီးချောက်တူသွေးကြောင်သင်ပြီးခဲ့ဆက်ဖြစ်ရဲ့ကျေးဇူးရောဆက်ကြည့်ချောက်တူပြန်နေပြီနဲ့ကျွန်တော်ကတော့ပြူပါဆက်ကြည့်ခုတော့ကျွန်တော်လာချင်းပြူဆက်ချင်အဟောင်းနေတင်းပြစ်ချင်ချောစုကျွန်တော်ပြီးထားလိုက်ချင်တယ်ဆက်ချင်မေဟောမေမေမေနဲ့တော့မေမင်းလောရမယ်လို့ဒီစိတ်ကြမ်းနေကြည့်နော်
哎，你要，呀，你帮我加点东西。哎，哦，你家还差点。哎，咦，他们那边怎么着？家里有谁吗？哎呦，别走。 ทุกวันอ่ะเพนัดดูเลยเนาะแต่ไม่ตัวมาขันซาเสียเจ้าแต่ไม่ก็จะซื้อตัวช่วยไล่จับมันตัวเลยแบบนี้เราเลยตีลาไปแต่ไม่ขันซาเจ็ดที่อารมณ์เพียบรู้ที่มาเลย เจ้าเอาเพื่อทุกคนในตัวเราเจ้าเพื่อทำไมไม่เชื่อในเรื่องเดิมเลยทุกคนเลยอารมณ์แบบที่มาก็จะสิ่งตัวเราทำไมไม่เชื่อเลยในเรื่องเดิมเราเพื่อ ไม่ใช่เลยตัวมาตัวชาอาซาทูที่อายาพี่สาวในพี่ชายเลยพี่แม่ทัวร์มาแล้วอารมณ์ลุงไม่เข้าคุ้มสัตว์ตั้งแต่ไปแล้วพี่เพื่อนตั้งแต่ยังเด็กอาชายเอาตั้งแต่ลุงเลี้ยงเด็ก ปวดเยอะขนาดนี้ใช่ไหมทุกวันทุกวันมาอ่ะลูกขนาดนี้ลูกชิมมาไม่ค่อยพูดเลยตอนนี้ตัวเต็งเขาเต็งชิบไปเลยตอนนี้มาตอนไหน พี่มาเลยนะพี่มาล่ะแต่มีเจ้ามามาบุพี่มาล่ะมามาล่ะเลยมาเกาะมาพี่ป้าเนี่ยพี่เอ็มพี่เลยพี่เอ็มเอาเลยพี่จะเกาะน้าเจ้ามาไหม ตัวเองมาจอดตามบ้านมาเจอจะแบบจะได้ทั่วโลกลุ้มด้วยอ่ะถ้าพูดกับเราหน้าทางด้วยอ่ะทำไมน้อง
อันนี้อ่ะคอมมูนิเคชั่นเนี่ยตะมี้ก็สกาเปล่าจังลูกขอตุยอ่ะโอเคป่ะอันดิคอมมูนิเคชั่นเนี่ยเราอารมณ์สนดีป่ะอืมเลิกกิษาสู่ล่ะแต่ตาคุเซ็งกบูตั้วล่ะตู้พี่นี่ไม่กล้ารู้สู่ล่ะตะมี้ตีป่ะนะโอเคตีป่ะตาคุเซ็งกบูตั้วล่ะกิษาตะคุเนี่ยหมอบพูเนาะตู้พี่นี่ไม่กล้าเอาปิ๊ซุบูเยพี่รอเซ็งกบูมาอันดีโดลูจีเจนตะบอตุถาได้มั้ยพี่ อันนี้ซึมฉอกลาละตัวจ้าพี่ไอ้ดอตากุมมีมาตาวินดีเล่มเนี่ยอยู่ดิอันดีอ่ะเสร็จดิอันนี้อินดีเนี่ยเซกเรทรีมโลงเนาะอะไรเลยสรอกดีเล่มเดียวโหยินเนี่ยอันดีอ่ะเล่มเลยจ้าอันนี้เนี่ยอศีลดีพี่ดาตะมี้ด้วยดอมะนิดน่ะเอาดูอันดีอ่ะตรงหน้าซาจูทุบไปมั้ยพี่ดออลุกกะนี่นึกทุบไปดิ อันดีตะมี้โอ้ไม่เลิกถ่มยาล่ะอืมบลูเปียวอ่ะมะเลยโอ้ไม่เลิกอัดต่อได้ด้วยบลูอัดต่อมุสู่เลยจังขอเปียวล่ะอันดีบาโอ้สู่เลยสออะไปหน้าเลยไปอันดีบากะเปียวเสียชื่อยาอยู่เปียวดะลูตะมี้บากะเปียวแต่ไม่ขึ้นยาเปียวอ่ะไปอันดีจม่าโอ้ไม่เลิกอัดต่ออูสู่เลยแม่ อันดีตาโกเจ้าสิตูหลูอ่ําเลยสรอันดีเลติมาอันดีตาเนี่ยจะมาฉิดตูฤทธิ์ขึ้นเลยจ้ะยัดฉัดจ่อมเลยสรอันดีรู้อติเปปิตาโลตุกูไรจะมาเปียวถ่าไปไอ้หรอจะมาไม่ชินโลตุกูเราไม่เรียนอันดีอ่ะส่งแค่จักกูอันดีตาเอาติล่ะอันดีตาเลยเงเงเลี้ยเนี่ย อันที่ส่งยาจักรกูไปไล่น่ะอะไรไม่เอาเปลี่ยวปะไม่ทำทำเช่นไม่ตีดีเนาะตะคุกทับเยอะละดูตาบุเงี้ยเงี้ยเยอะเยอะเนี่ยมุกโซบุพี่มากันไหนคำจะมาตบหัวปะจะมาตัดดิ้งมือมันรู้เปล่าอันที่ตาเลยไม่รู้ มาดูซะมาดูซะมาดูซะอ่ะอดอเป็ดเสียฉิเยตี่ลงเสียฉิเยตะเป้จองเปล่าเอาแม่ เดี๋ยวมาเอาขนาดนี้เราไทยมาเอาเสียเช็ดไปเลยญาเลยไอ้เมียมาไอ้บูไอ้เมียเนี่ยมิ้งมาคู่ว่ะเหรอมิ้งมาคู่ว่ะดิไม่ใช่คู่ว่ะดิบดูว่าเลยจุ๊ดตะมี้บ่เปียญาคู่ว่ะ
ที่ใช่ล่ะเสียชีจะมาดูได้มาดีจะไปไหนพี่เดียวเนี่ยจะนอนพี่ออกมาล่ะย่าดูกูเลยมาทั่วกูเลยจะนอนอยู่พงเสร็จอ่ะเนี่ยพ่อพี่ดูไอ้ลูกดูอะไรไม่รู้พงฉันชอบอะไรเด็ดดิจะนอนเนี่ยโหตีพี่ดูมายองยินดีด้วยเนี่ยตะมีเราสองนี่เลยเราตะมีเอตะเงินจีนเนี่ยเราลูกก็ตะเงินจีนอารมณ์ไม่ดีเลยบ้ามาตีกูเลยโหแม่แน่กันมาดิโหตูเนี่ยด้วยเนี่ยมีกูอ่ะตู้ดอยคู้ตัวเลยสุดแล้วเนี่ยกูไล่ตัวมึงต้องทีละลูกเสียล่ะเนี่ยဟုတ်ပါရဲ့ဆရာကြီးကျမပြင်လေဆရာကြီးကိုအားနာလိုက်တာဒီကောင်လေးနဲ့လည်းခက်တော်တာပါပဲအခုကျမတို့ဘယ်လိုလုပ်ကြမလဲအဲအခုမှတော့ဘယ်လိုလုပ်လို့ရမလဲလိုက်တော့မှပြူတာပေါ့အခင်ကလိုက်မလားလို့လာခေါ်တာအော်လိုက်ပါပေါ့ဆရာကြီးလိုက်ပါပေါ့တင်းနေဟဲ့လာစမ်းပါဦးအခန်းထဲမှာဘာမှမဆိုင်ဘူးမြန်လာကြစမ်းပါဒီတော့ရေပါနားဆူလာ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 ငါနေမပြောလိုက်ခြင်းနေရာလေးလုံးလိုက်ရင်အဲ့ဒီဒိုင်းကြီးပဲนี่โอ๋ลิอติญญานี่ฉิลาบิลูกคู่มาง่ามาပြောแม่จังกาฉิดิอะกุจีซานี่ดิชูชูเลยช้อสุมาบลูซีซีฉิดิสรแล้วนี่ติ่ยะซาเน่เฮ้อะกุนี่ลุบดิอะเปียบลอกจีดิมาเลยติล่ะอะล่ะทุ่งอองเปียไม่หอบบ่าวอันดิตะมี้ไส้น่ะตะมี้ทุ่งอองน่ะกูไล่ลาแก่ดาบากูจอซีดูเนี่ยแหละตะมี้เก่งๆชินผิดตัวบาบิทุ่งอองมาอเป็ดไม่ฉิบ่าวอเป็ดฉิดาตะมี้บาอเป็ดไปแม่สรตะมี้โอ๋เบ้ไจ้เตอเป็ดไปจาบาพี่โอคู่ไล่ล่ะล่ะอะไรดุบ่หมูโหซ่าเนี่ยตะมี้เปียวพี่ดาเว้ยช่วงน่ะตะมี้โอพี่อ่ะตะบ้อดุเด้ลูกเออตะคู่เว้ยเปียวเสียอ่ะชื่อจ้ะมิ้นน้องอ่ะอะคู่โหบิ้งซ้ายหลุดไล่ได้ไอ้คาจ้ะหลูจี้เนเน่โหမျက်စိเล่ล่ะบ่กว่าเสิบผู้เสียพี่ดาหุบล่ะเออเปียวตาไม่ชื่อบ่อภิจีนแน่ดิเสียๆตะเกินเนาะฮ่าวันตาไล่ได้เสียชื่อดอลลี่ดอลลี่ดิตะคู่คู่สุจนเอาอยู่เว้ยอะเป็ดเปียวเนี่ยเว้ยอะคู่ดุอยู่มั้ยอ๋องาเลยไอ้หนูไม่ติดมาไม่ติดเว้ยกูมาติดเลยสาวเมียเลยอย่าดูอ่ะเดี๋ยวกูทําเว้ยดิเสื้อสุเลยเสียชื่อสุมาจนไม่ยอมไม่เนี่ยงามันไม่ป่าวกูเนี่ยงาเลยปี้เสียแล้วบ้ามาไม่ป่าวชูมาเว้ยโหดรอนี่ชวนน่ะสาวตาอะไรสิยะเลี้ยวอยู่ล่ะดอลลี่โดลี่อะไรเหรอจนดอลี่ผิดเนี่ยยังชื่อกูก่อนเหรอโดลี่เอ้ยยังติดแต่ดาเอซุเมเอซุลิดาเนี่ยงาไปอยู่ค่ะยาชื่อสิมางากระตึ้งน่ะลูจี้ส่งมาชื่อมาเล่แท้เลยสุดเจ๋งเลยโอเคนี่ซะเอ้ยโหยาชื่อเนี่ยโดลี่ชื่อมางาขึ้นตองมาแล้วเอาเลยอย่าอาลองเถอะมันไม่จริงๆจนมาเลยฮะเนี่ยอะไรอะคุณจะอยู่ตะไซสั่นเนี่ยไงไอ้ตัวจะไม่รู้หรอกนี่พักก็เปล่าเสียไม่รู้ส่วนเลยนะว่าพักก็รู้แล้วสว่างาติเลยนะเลยนี่ฉิบเลยน้ำมันเละเกินมีอะไรเฉยเลยน้ำเยอะอะไรกันน้าคู่ไอ้เฉยเลยเปลี่ยนโลกจังน้าจ๋าไอ้เฉยเนี่ยอกุญแจนี่ตะโลไปหาชื่อจริงเหรอเนี่ยเสียไอ้ลูกสาวนี่จ้าอย่าเยี่ยมวันตาละชัวร์วันนี้ตะคุจบเดียวท่าจังเลยเท่าเลยอารมณ์อารมณ์เลียนยาเลยเจ้าจ๋าคุณน้องแบบรู้ว่าครับจะเฉยเฉยมาอาจารย์เจ้าเจ้าพันนี่ไปหน้ามาไม่ชื่อได้ขาจายนี่ใส่มันเนี่ยเนาะพี่อ่ะใส่จะแล้วไม่จาเลยเนาะมีใบชอบกันเหรอเนี่ยเอ๊ะอย่าไม่เปล่าเลยว่าสักเอาซ้อม
ตัวเราน่าท้องมาเอาชุบเอาเลยไอ้เฉยใจงานเนี่ยดูดูชินเองแกที่เฉยเลยเราเปลี่ยนตัวที่อยากเปลี่ยนเนี่ยเปลี่ยนเอาเลยเนาะ สกาเปียวเฉยงานนี้สกาเปียวเฉยงานเราคันนี้เราตัวเองช่วยนี่ก็จะแก้ที่อะไรตัวเปียวอะไรเดี๋ยวช่วยช่วยนี่ก็จะแก้ที่อะไร จ้าเจ๋งอ่ะมาดูมันไม่ได้เรื่องเราชุดเดียวเราเปลี่ยนไปแค่นั้นแค่นั้นที่จ้างมาเลยเนาะเปลี่ยนว่ามันไม่เป็นแค่รูปเปลี่ยนแล้วเด็กคุณงานนี้อับเฉยไปไหมงานนี้ชุดเดียวทุก ทีนี้มีเงาผีเล็บปีเอ๋เดี๋ยวอาจจะกลีลีเล็กๆมือปีออกมาเดี๋ยวอารุคิดสับปีออกนี่เอ๋นายเอ๋อารุกลีลีเอ๋อารุมีตาดูบอกช่วยชิงทองเนี่ยมั้งเนาะมันช่วยชิงดูเนี่ยมาดิอ่ะ ไปเนาะเสียใจเสียใจช่วยเสียใจนะสกาวเบี้ยวจริงเลยตัวเองนั่นแหละจ้ะตัวเองตัวเองก็ได้ กายกับวสีกับนอกันเนี่ยทำไมแกได้เชื่อทำไมคุณลงมาเนาะทำไมไม่เชื่อเลยนะไปทุ่งเอาเนี่ยแต่อาเป็นไปเนาะ ทำไมคุณไม่มาเคลียร์ทุกอะไรจะต้องหาคุณไปทำไมคุณเปลี่ยนอะไรเพื่อทุกอย่างเปลี่ยนมาเปลี่ยนมาแน่นอน
No, no, tapi aku kari pena. Tapi kau tak kau pernah melihat. ช่อสูไม่ใช่หรอกพี่เป็ดที่อาลูกาไม่ได้ทำอะไรได้เลยจนเอาช่อสูเนี่ยปัตตาไปอาคุมาอุ้มลูกยามีพี่บอกแกไว้เลยพี่บอกเนี่ยจะเอาไปดูเลยสิวะพี่อาช่อสูก็มีวะตีสวาเลยที่พี่ชินอยู่ไหม จะนอนเล่นช้อสู้ตีเรียดีเช่นเดิมไหมพี่ช้อสู้ก็มีอ่ะพี่บอกอธิจามาสู้เลยช้อสู้ไม่ไปกันเลยช้อสู้อะไรจะนอนอธิจามาสู้เลยแต่มีเรื่องไม่ไปกันอธิจูเอ็นอ่ะพี่พี่บอกแกว่า กูพิจารณาดูคู่เลยที่อาเชื่อมั่นกูไปกูเชื่อใจดูจะส่งลูกนี่นะแค่นั้นเชื่อสุดละเชื่อได้ไปสุดจะนอนอะไรต่อไปพี่เนี่ยจะนอนกูอะไรเช้าตื่นไปที่ไม่ใจเอาลูกไปตัวจะไหนอันนี้เนี่ยช้อสู้จะนอนยันจีสุดเลยไป ตัวเราจะนอนรูปว่าดีได้เป็นสีแล้ว
လားရှိခိုးလို့ပြီးပြီဆိုရင်ပြန်ရအောင်